ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܒܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܡܝܩܪܐ ܦܪܢܟ ܓܝܠܒܪܬ ܡܢ ܫܝܟܓܘ. ܦܪܢܟ ܝܠܗ director ܝܢ مخرج. ܐܝܟ ܕܒܝܕܥܝܐ ܝܬܘܢ، ܦܝܠܡ̈ܐ ܪܒܐ ܓܘܪܒܐ ܝܠܗ ܕܥܒܕ ܒܘܬ ܐܘܡܬܢ ܘܓܘܪܒ ܠܗ ܚܕܟܡܐ ܦܝܠܡ̈ܐ ܕܝܢܐ ܪܒܐ ܡܢܬܝܢ̈ܐ ܕܙܠܘܡܝܐ ܕܝܠܗ ܐܬܝܐ ܠܐܘܡܬܢ، ܘܗܠܒܬ ܚܕ ܡܢ ܕܐܢܝ ܦܝܠܡ̈ܐ ܝܠܗ رحلة الخلود. ܗܠܒܬ ܐܗܐ ܝܠܗ ܡܚܢܩܬܐ ܕܝܘܣܦ ܘܝܘܒܪܬ ܘܐܚܪ̈ܢܐ، ܘܓܡܝܠ ܘܫܝܒܐ ܘܣܗܕ̈ܐ ܐܚܪ̈ܢܐ. ܚܕ ܦܝܠܡܐ ܡܢܕܝ ܬܫܥܝܬܢܝܐ ܝܠܗ ܩܐ ܐܘܡܬܢ. ܗܠܒܬ ܗܠ ܐܕܝܐ ܗܕܟܐ ܦܝܠܡܐ ܠܐ ܝܠܗ ܦܠܝܛܐ ܒܘܬ ܙܠܘܡܝܐ ܕܝܠܗ ܐܬܝܐ ܒܚܘܟܡܐ ܕܕܒܪ ܓܘ ܐܬܪܐ. ܗܠܒܬ ܡܘܦܠܚܐ ܝܠܗ ܣܪ̈ܒܙܐ ܡܢ ܐܬܪܐ ܕܥܝܪܩ، ܦܝܫܐ ܝܠܗ ܒܐܢܝ ܕܘܟܢ̈ܐ ܕܝܢܐ ܗܘܝܐ ܡܢܕܝܢ̈ܐ، ܝܥܢܝ ܐܝ ܕܡܓܕ ܝܠܗ ܦܪܢܟ ܠܐ ܝܬܝܢ ܒܚܩܪܗ، ܐܝܢܐ ܝܠܗ ܚܕ director ܝܠܝܦܐ ܦܪܩܐ ܡܕܪܫܝܬܐ، ܗܠܒܬ ܟܐ ܦܠܚ ܗܘܐ ܩܐ تلفزيون ܝܢ TV ܕܥܝܪܩ. ܡܝܩܪܐ ܦܪܢܟ، ܫܠܡܐ ܥܠܘܟ ܘܕܐܟܝ ܝܘܬ؟ ܪܒܐ ܒܫܝܢܐ ܡܝܩܪܐ ܕܝܒܝܕ، ܪܒܐ ܒܚܕܝܐ ܝܘܢ ܩܐ ܚܕ ܥܕܢܐ ܪܒܐ ܝܪܝܟܬܐ ܠܐ ܝܘܚ ܬܦܝܩܐ ܒܚܕܕܐ ܥܠ ܚܕ interview ܥܒܝܕܐ ܡܚܕܕܐ. ܪܒܐ ܫܠܡܐ ܕܪܝܢ ܩܬܘܟ ܩܐ ܟܠ ܚܙܝܢ̈ܐ، ܐܘܦ ܙܐ ܦܪܝܫܐܝܬ ܩܐ ܐܚܘܢܐ ܡܝܩܪܐ، ܚܒܪܐ ܫܪܝܪܐ ܡܝܩܪܐ ܣܬܝܦ ܢܨܪܝ، ܕܝܘܡ ܥܡܢ ܝܠܗ. ܪܒܐ ܐܝܬ ܠܝ ܐܝܩܪܐ ܩܕ ܡܢܕܪܫ ܚܕܐ ܓܗܐ ܐܚܪܬܐ ܒܬ ܬܦܩܚ ܒܚܕܕܐ ܘܗܡܙܡܚ ܠܐܘܪܚܐ ܕܐܗܐ TV ܕܝܘܟܘܢ. ܪܒܐ ܫܦܝܪܬܐ ܘܡܢܬܝܢܬܐ. ܪܒܐ ܒܫܡܚ ܕܠܐ ܝܘܚ ܥܒܝܕܐ ܬܦܩܝܬ̈ܐ ܗܕܝܐ ܒܐܢܝ ܥܕܢܬ̈ܐ ܐܚܪ̈ܝܐ. ܗܠܒܬ ܐܝܟ ܒܝܕܥܝܐ ܩܕ ܚܝܫܐ ܝܬ ܗܘܐ، ܦܝܫܐ ܝܬ ܗܘܐ ܟܝܕܐ ܓܘ ܒܓܕܕ، ܡܘܚܙܐ ܠܗܘܢ ܐܗܐ ܦܝܠܡܐ ܩܐ ܥܠܡܐ ܥܝܪܩܝܐ ܥܪܒܝܐ ܓܘ ܒܓܕܕ. ܐܗܐ ܦܝܠܡܐ ܗܘܐ ܠܗ ܪܒܐ ܐܢܫ̈ܐ ܚܕܝܐ ܒܝܗ ܘܚܙܐ ܠܗܘܢ ܡܘܕܝ ܝܠܗ ܠܐܘܡܬܢ ܐܢ ܡܢܕܝܢ̈ܐ. ܝܘܡܐ ܕ6 ܒ17 ܦܝܫܠܘܟ ܐܢܬ ܚܝܫܐ ܝܬ ܗܘܐ ܠܕܐܗܐ ܦܝܠܡ، ܡܘܬܒ ܠܗܘܢ ܓܘ دائرة السينما والمسرح، مسرح الرشيد. ܕܘܙ ܝܠܗ ܝܢ ܠܐ؟ ܝܐ، ܪܒܐ ܕܘܙ. ܟܡܐ ܐܢܫ̈ܐ ܐܝܬ ܗܘܐ ܬܡܐ؟ ܐܚܪܢܐ ܐܝ ܩܘܪܒܐ ܕ500 ܘܚܕ ܡܢܕܝ ܕܘܩܐ ܐܘܢܐ. ܝܥܢܝ ܡܥܢܝܐ ܕܝܝ، ܐܢܝ أكاديمية ܘܡܚܕ ܐܡܪܝ فنانين ܝܢ ܐܟܬܝܪ̈ܐ. ܣܗܡܐ ܙܘܕܐ ܐܝܬ ܗܘܐ ܩܘܪܒܐ ܕ، ܠܐ ܕܟܪܐ ܡܢܝܢܐ، ܐܝ ܪܒܐ ܡܢܝܢܐ ܓܘܪܐ ܝܗܘܐ، ܪܒܐ ܐܡܢ̈ܐ ܡܫܡܗ̈ܐ، ܐܢܫ̈ܐ ܝܕܝܥ̈ܐ، أكاديمية، ܕܐܝܬ ܠܗܘܢ PhD ܓܘ ܚܩܠܐ ܕ script writer، scenario، ܘdirecting، إخراج، ܘܐܢܝ ܕܦܠܚܝ ܥܠ decoration، like producer، ܐܘܦ ܙܐ ܐܡܢ̈ܐ ܐܝܟ ܐܟܬܝܪ̈ܐ، ܪܒܐ ܐܝܬ ܗܘܐ director ܡܐ ܒܝܠ، between ܒܝܡܐ ܘܒܝܠ ܕܪܡܐ، ܘܐܝܬ ܗܘܐ ܐܢܫ̈ܐ ܕܚܘܟܡܐ، ܚܕܟܡܐ ܐܬܝܐ ܗܘܐ، ܐܘܦ ܙܐ ܐܝܬ ܗܘܐ ܚܕܟܡܐ ܐܢܫ̈ܐ ܐܬܝܐ ܗܘܐ ܡܢ ܒܝܬ ܨܘܒܐ، ܝܥܢܝ ܡܢ جامعات، ܡܢ college، ܐܢܝ ܕܝܗܘܐ ܐܝܟ ܡܕܒܪܢ̈ܐ، ܠܐ ܝܠܘܦ̈ܐ ܐܣܟܘܠܝ̈ܐ، ܐܝܟ ܡܕܒܪܢ̈ܐ ܕܐܢܝ ܒܝܬ ܨܘܒܐ، ܐܝܬ ܗܘܐ، ܝܥܢܝ ܪܒܐ ܐܢܫ̈ܐ ܝܕܝܥ̈ܐ ܡܢ media، ܡܢ media ܕܐܬܪܐ، ܡܢ ܟܠ ܫܘܦܐ ܐܝܬ ܗܘܐ ܐܬܝܐ ܗܘܐ ܪܒܐ. ܟܡܐ ܐܢܢܩܝܬܐ ܝܗܘܐ ܡܚܙܝܬܐ ܕܐܗܐ ܦܝܠܡܐ ܒܘܬ ܐܘܡܬܢ ܐܫܘܪܝܬܐ؟ ܗܠܒܬ ܐܚܢܢ، ܐܘܐ ܪܒܐ ܐܢܫ̈ܐ ܝܕܥܝ ܐܘܐ ܦܠܫܐ ܕܗܘܐ ܠܗ ܒܝܠܢ ܘܒܝܠ ܓܘ ܒܓܕܕ، ܥܕܢܐ ܕܝܘܚ ܗܘܐ ܚܫܐ ܠܐܘܣܟܪ ܘܥܕܢܐ ܕܩܡ ܦܠܛܝ ܠܗ ܡܢ ܕܗܝ ܐܘܪܚܐ ܣܪܝܬܐ. ܐܝܢܐ ܣܦܪܢ ܗܠ ܐܕܝܘܡ ܩܕ ܐܢ ܐܢܫ̈ܐ ܕܝܗܘܘ ܬܡܐ ܦܠܛܝ، ܩܕ ܐܬܝ ܚܕܟܡܐ ܐܚܪ̈ܢܐ ܡܫܘܦܝ. ܐܚܢܢ ܡܨܚ ܗܘܐ ܒܗܣܢܝܘܬܐ ܡܬܚ ܗܘܐ ܠܓܘ ܚܕ، ܡܐܟ ܕܡܘܬܒ ܠܢ ܓܘ ܢܘܗܕܪܐ، ܓܘ ܫܘܦܢ̈ܐ ܐܚܪ̈ܢܐ، ܓܘ ܐܬܪ̈ܘܬܐ ܕܠܐܟܐ، ܓܘ ܓܠܘܬܐ. ܚܙܐ ܠܢ ܣܝܢܡܐ ܕܝܗܘܐ ܡܘܬܒܐ ܓܘ mall، ܚܫ ܠܢ ܡܘܬܒ ܠܢ، ܕܒܝܩ ܠܢ brand، ܘܦܪܥ ܠܢ ܙܘܙ̈ܐ ܘܡܘܬܒ ܠܢ ܦܝܠܡܐ ܩܐ ܐܢܫ̈ܐ. ܐܘܦ ܗܕܟ ܡܨܚ ܥܒܕܚ ܗܘܐ ܓܘ ܒܓܕܕ ܒܗܣܢܝܘܬܐ. ܐܝܢܐ ܐܢܐ ܒܕܙܘܬܐ ܫܩܠ ܠܝ ܚܛܝܬܐ ܩܕ ܐܗܐ ܦܝܠܡܐ ܠܐ ܦܐܫ ܡܘܬܒܐ ܓܘ ܒܓܕܕ ܕܐܗܐ ܐܘܪܚܐ. ܓܪܓ ܚܘܟܡܐ ܒܓܢܗ، ܐܘܢ ܗܘܐ ܡܫܬܐܠܢܐ، ܐܘܢ ܫܩܠ ܠܗ ܙܡܢܘܬܐ، ܫܩܠ ܠܗ ܐܝܐ مسؤولية، ܐܝܐ، ܩܕ ܡܬܒ ܠܗ ܦܝܠܡܐ ܩܐ ܐܢܫ̈ܐ ܘܩܪܝ ܠܗ ܟܠܗ ܐܢܫ̈ܐ ܕܚܘܟܡܐ ܘܟܠܗ ܐܟܕܝܡܝ̈ܐ ܩܕ ܐܬܝ. ܡܢ ܣܒܒ ܐܚܢܢ، ܨܒܘܬܐ ܕܐܘܡܬܢ ܐܫܘܪܝܬܐ ܬܡܐ ܦܝܫܬܐ ܝܠܗ ܩܛܠܬܐ، ܚܢܩܬܐ ܓܘ ܐܪܫܟܝܬܐ ܒܓܕܕ. ܫܢܬܐ ܕ1984، ܥܕܢܐ ܕܥܒܕ ܠܗܘܢ court ܩܐ ܣܗܕ̈ܐ ܡܩܘܝܢ̈ܐ، ܩܐ ܟܠ ܐܢܝ ܕܝܗܘܘ ܓܘ ܒܝܬ ܚܣܝܪ̈ܐ. ܗܪ ܝܗܘܐ ܒܝܪܚܐ ܕܫܒܛ. ܚܕ ܡܢܕܝ ܪܒܐ ܝܠܗ ܕܘܡܪܐ ܪܒܐ ܡܥܓܒܢܐ، ܡܝܩܪܐ ܕܝܘܝܕ، ܩܕ ܣܗܕ̈ܐ ܡܩܘܝܢ̈ܐ ܓܡܝܠ ܘܫܝܒܐ ܦܝܫܐ ܝܢܐ ܣܗܝܕܐ ܩܛܝܠܐ ܓܘ ܡܬܐ ܕܗܓܪܟܐ، ܓܘ ܫܒܛ. ܣܗܕܐ ܝܘܣܦ ܝܘܒܪܬ ܝܘܚܢܐ ܐܘܦ ܙܐ ܦܝܫ ܠܗܘܢ ܐܘܦ ܐܢܝ ܣܗܝܕܐ ܩܛܝܠܐ ܡܘܚܢܩܐ ܓܘ ܐܪܫܟܝܬܐ ܒܓܕܕ، ܒܝܪܚܐ ܕܫܒܛ. ܘܡܢܕܪܫ ܐܬܝܐ ܝܠܗ ܚܕ ܥܕܢܐ ܒܬܪ ܐܢܐ ܡܬܚܐ ܬܠܬ ܫܢ̈ܐ ܕܐܝܐ ܣܦܪܬܐ ܘܫܩܠܬܐ ܘܝܗܒܠܬܐ ܘܕܘܪܫܐ ܪܒܐ ܝܪܝܟܐ ܡܢ ܕܐܢܝ ܕܝܠܗ ܫܩܝܠܐ ܙܡܢܘܬܐ ܘܡܫܬܐܠܢܘܬܐ، ܓܘ ܬܚܒܪܬܐ ܕܐܡܢ̈ܐ ܥܝܪ̈ܩܝܐ، نقابة الفنانين العراقيين، ܐܘܦ ܙܐ ܓܘ ܡܕܒܪܢܘܬܐ ܕܒܝܡܐ ܘܣܝܢܡܐ، المديرية العامة ܕܐܬܐ السينما والمسرح. ܘܘܙܝܪܐ، ܟܠ ܐܢܝ ܦܝܫ ܠܗܘܢ ܫܘܚܠܦܐ ܐܢܝ ܟܠ ܥܕܢܬ̈ܐ، ܘܠܚܡ ܠܗ ܩܕ ܐܘܦ ܐܝܐ ܡܚܙܝܬܐ ܓܘ ܒܓܕܕ ܩܕ ܗܘܝܐ ܒܝܪܚܐ ܕܫܒܛ. ܝܐ، ܬܠܬܐ ܡܢܕܝܢ̈ܐ، ܝܥܢܝ ܐܬܐ ܠܗܘܢ ܟܠܗ ܒܝܪܚܐ ܕܫܒܛ. ܒܙܘܕܐ ܠܐ ܝܕܥܢ ܩܡܘ ܗܕܟܐ ܠܚܡ ܠܗ. ܐܝܢܐ ܗܘܪܢ ܚܕ ܕܘܪܫܐ ܩܡ ܐܙܠܚ ܗܘܐ ܠܒܓܕܕ، ܝܗܘܐ ܟܝܕܐ ܩܐ، ܦܝܫ ܗܘܐ ܟܝܕܐ ܩܐ ܥܕܥܐܕܐ، festival ܕܣܝܢܡܐ ܓܘ ܒܓܕܕ، مهرجان سينمائي ܕܝܗܘܐ ܓܘ ܒܓܕܕ. ܩܡ ܩܪܝ ܠܝ ܡܝܩܪܐ دكتور عبد الجبار جودي، ܐܘܦ ܙܐ ܫܠܡܝ ܘܚܘܒܝ ܘܐܝܩܪܐ ܩܐ ܕܐܗܐ ܐܢܫܐ ܪܒܐ ܫܪܝܪܐ، ܪܒܐ ܐܢܫܐ ܡܪܐ ܕܐܝܩܪܐ ܪܒܐ ܓܘܪܐ ܝܠܗ. ܐܘܦ ܙܐ director فارس طامو التميمي ܗܘ ܪܒܐ ܒܣܝܡܐ ܩܕ ܐܬܢ ܗܘܐ ܩܐ ܫܪܟܢ ܗܘܐ ܓܘ ܕܐܗܐ ܥܕܥܐܕܐ. ܚܕ ܐܟܕܝܡܝܐ director ܓܘ ܥܝܪܩܝܐ ܓܘ ܕܐܗܐ ܥܕܥܐܕܐ. Because ܐܢܐ ܝܘܢ ܩܘܪܒܐ ܕ17 ܫܢ̈ܐ ܝܘܢ ܗܕܡܐ ܓܘ ܬܚܒܪܬܐ ܕܐܡܢ̈ܐ ܥܝܪ̈ܩܝܐ، ܝܥܢܝ عضو نقابة الفنانين العراقيين، ܩܐ ܡܬܚܐ ܕ17 ܫܢ̈ܐ. ܕܙܘܬܐ، ܐܢܐ ܕܙܘܬܐ ܠܐ ܒܥܝܢ ܗܘܐ ܐܙܠܢ ܗܘܐ. ܘܝܠܗ ܚܕ ܥܕܢܐ ܪܒܐ ܝܪܝܟܬܐ ܫܩܠܐ ܘܝܗܒܠܐ ܩܕ ܡܨܢ ܐܙܠܢ. ܡܢ ܣܒܒ ܐܡܝܪܗ ܐܚܢܢ ܪܒܐ ܦܝܫܚ ܙܠܝܡܐ ܘܗܕܟܐ ܡܢܕܝܢ̈ܐ ܗܘܐ ܠܗ ܒܪܝܫܢ ܝܥܢܝ. ܐܚܪܢܐ ܥܒܪܗ ܐܘܦ ܓܘ ܩܨܬ، ܕܪܢ ܫܠܡܐ ܩܐ ܡܝܩܪܐ عارف السعدي، ܝܠܗ مستشار رئيس الوزراء محمد شياع السوداني. ܐܘܦ ܐܘܢ ܒܡܨܥܝܘܬܗ ܟܠܗ ܟܠܫ ܠܗ ܩܕ ܗܙܪܝ ܗܘܐ ܚܕ ܐܬܝܬܐ ܩܕ ܐܬܢ ܗܘܐ ܠܐܬܪܐ. ܚܪܬܐ ܩܒܝܠܐ ܠܝ ܐܝ ܟܬܐ ܘܚܫ ܠܝ ܬܡܐ، ܡܘܬܒ ܠܗ ܩܐܠܢ ܚܕ ܝܘܡܐ ܦܪܝܫܐ ܩܕ ܝܗܘܐ ܝܪܚܐ ܕܫܒܛ، 17 ܒܝܗ، ܡܢܕܪܫ ܚܫ ܠܢ ܬܡܐ ܩܕ، ܝܥܢܝ، ܐܝܟ ܚܘܫܒܢ، ܐܝܟ ܬܚܡܢܬܢ، ܐܡܝܪܢ maybe ܩܕ ܗܘܝ ܠܢ ܚܕ 50 ܠ100 ܓܢܬ̈ܐ، ܩܐ ܣܒܒ ܥܕܢܐ ܪܒܐ ܥܝܩܬܐ ܝܗܘܐ، ܡܩܝܣܬܐ ܝܗܘܐ. ܐܝܢܐ ܠܐ ܝܘܚ ܚܫܒܐ ܩܕ ܗܕܟܐ ܐܢܫ̈ܐ ܐܬܝ ܗܘܘ ܕܘܙܘܬܐ. ܗܝܟ ܠܐ ܝܘܚ ܣܦܝܪܐ ܩܕ ܗܕܟܐ ܐܢܫ̈ܐ ܐܬܝ ܗܘܘ، families، ܟܠܦܬ̈ܐ، ܝܠ̈ܐ ܙܥܘܪ̈ܐ، ܐܢܫ̈ܐ ܟܠܗ ܦܨܠܐ ܐܬܝ ܗܘܘ. ܕܘܟܬܐ ܕܐܩܠܐ ܠܝܬ ܗܘܐ ܩܕ ܟܠܚ ܗܘܐ، ܝܥܢܝ، ܪܒܐ ܐܢܫ̈ܐ ܐܝܬ ܗܘܐ، ܝܥܢܝ، ܚܕ feeling ܝܗܘܐ ܚܕ ܪܚܫܐ ܪܒܐ ܚܝܠܢܐ ܕܘܙܘܬܐ ܩܕ ܒܪܝܫܐ ܒܓܠܝܒܘܬܐ، ܙܟܘܬܐ، ܒܓܠܒܬܐ، ܒܩܪܡܬܐ، because ܓܘ ܕܐܗܐ ܝܪܚܐ ܦܝܫܐ ܝܢܐ ܐܢܝ ܝܠ̈ܐ ܡܘܚܢܩܐ، ܓܘ ܕܐܗܐ ܝܪܚܐ ܦܝܫܐ ܝܢܐ ܓܪܝܕܐ ܫܡܐ ܐܫܘܪܝܐ، ܓܘ ܕܐܗܐ ܝܪܚܐ ܦܝܫܐ ܝܢܐ ܡܩܘܡܐ ܟܠ ܚܕ ܡܢܕܝ ܪܫ ܕܐܗܐ ܐܘܡܬܢ. ܒܝܕܥܝܐ ܕܐܟܝ، ܓܕ ܐܬܢ ܚܕܐ ܓܗܐ ܐܚܪܬܐ ܓܘ ܒܓܕܕ ܩܕ ܡܚܙܘܝܬ ܙܒܘܬܐ ܕܐܘܡܬܢ ܐܫܘܪܝܬܐ، ܡܚܙܘܝܬ ܠܗ ܕܗܘ ܦܘܣܛܠܐ، ܩܕ ܐܚܢܝ ܒܬ ܚܪܚ ܐܫܘܪ̈ܝܐ ܡܘܕܝ ܝܠܗ ܦܝܫܐ ܙܠܝܡܐ ܒܪܫܝܗܝ، ܡܢ ܣܗܕ̈ܐ، ܡܢ ܥܩܘܝܬ̈ܐ، ܡܢ ܕܐܢܝ ܕܟܪܢ، ܡܢ ܕܐܢܝ ܕܣܡܝܠܐ، ܘܣܗܡܐ ܙܘܕܐ ܡܢ ܐܪ̈ܥܬܝ ܦܝܫܐ ܫܩܝܠܐ، ܘ whatever، ܗܠ ܡܛܝ ܠܢ ܠܐܢܦܠ، ܘܟܠ ܐܢܝ ܡܢܕܝܢ̈ܐ ܕܝܢܐ ܡܩܘܡܐ ܓܘ ܪܝܟܢ ܘܓܢܕܟܘܣܐ ܘܢܝܪܘܝ ܘܟܠ ܐܢܝ ܕܘܟܢ̈ܐ، ܟܠ ܐܢܝ ܡܬܚܪܐ ܠܢ ܗܡܙܡ ܠܢ ܒܣ ܐܦ ܗܡܙܘܡܐ ܬܡܐ ܦܝܫܠܗ ܕܘܪܫܐ ܒܬܪ ܕܐܗܐ ܗܕܟ. ܚܕ ܩܪܡܬܐ ܗܘܐ ܩܐܠܢ، because ܩܕ ܚܘܟܡܐ ܐܘܢ ܝܠܗ ܡܚܙܘܝܐ ܐܗܐ ܦܝܠܡܐ ܩܐ ܐܢܫ̈ܐ. ܠܐ ܝܘܚ ܐܚܢܢ ܚܫܐ ܥܒܕܐ rent ܚܕ ܕܘܟܬܐ ܩܕ ܡܚܙܝܚ ܠܗ ܩܐ ܐܢܫ̈ܐ. ܐܢ ܒܩܪܬ ܩܕ ܐܚܢܢ ܡܛܝ ܠܢ ܥܠ ܢܝܫܢ، ܥܠ goal ܕܝܢ، yes، ܐܚܢܢ ܡܛܝ ܠܢ، because ܐܗܐ ܦܝܠܡܐ ܗܪ ܝܗܘܐ ܡܘܚܫܚܐ ܩܐ ܕܐܢܝ، ܗܪ ܝܗܘܐ ܡܘܚܫܚܐ ܩܐ ܒܢܝ̈ ܐܬܪܐ ܩܕ ܚܙܝ، ܠܐ ܚܫܒܝ ܐܚܢܝ ܝܘܚ ܐܢ ܡܫܝܚܝ̈ܐ ܡܣܟܢ̈ܐ، ܗܝܟ ܙܠܘܡܝܐ ܠܐ ܝܘܚ ܚܙܝܐ، ܪܒܐ ܝܘܚ ܫܝܢܝ̈ܐ، ܠܐ. ܐܚܢܝ ܐܝܬܠܢ ܫܡܐ، ܐܚܢܢ ܝܘܚ ܐܫܘܪ̈ܝܐ، ܐܝܬܠܢ ܠܫܢܐ، ܐܝܬܠܢ ܬܫܥܝܬܐ. ܐܗܐ ܡܙܒܛ ܠܗ ܦܝܠܡ ܐܗܐ ܡܢܕܝ، ܗܝ ܐܓܪܬܐ ܡܛܝ ܠܗ، ܘܫܘܪܝ ܠܗܘܢ ܐܢܝ ܓܘ interview ܥܒܕܐ ܐܢܫ̈ܐ ܒܬܚܪܐ ܫܡܐ ܐܫܘܪܝܐ، ܘܫܘܪܝ ܠܗܘܢ ܒܬܚܪܐ ܥܠ ܣܗܕ̈ܢ، ܫܘܪܝ ܠܗܘܢ ܒܬܚܪܐ ܥܠ ܙܒܘܬܐ ܕܐܘܡܬܢ، ܟܠ ܚܕ ܡܢܕܝ، ܪܒܐ ܚܕܝ ܠܝ because ܡܛܝ ܠܗ ܐܓܪܬܐ. ܡܝܩܪܐ ܦܪܢܟ، media ܘܐܢܝ ܦܪ̈ܙܘܢܐ ܘܝܘܕܥܝ̈ܐ ܕܐܟܝ ܩܘܝܡ ܠܗܘܢ ܐܗܐ ܦܝܠܡܐ، ܝܥܢܝ ܡܘܕܝ ܝܗܘܐ reaction ܕܝܗܝ؟ ܕܘܙܘܬܐ ܝܗܘܐ ܚܕ ܡܢܕܝ، ܐܝܟ ܕܐܡܝܪܝ ܩܐܠܘܟ ܐܚܢܢ ܢܝܫܢ ܝܗܘܐ ܩܕ ܦܠܛܚ ܡܢ ܒܝܬܐ ܐܘܡܬܢܝܐ ܩܘܡܝܐ ܐܫܘܪܝܐ ܩܕ ܦܠܛܚ ܒܕܪ. ܝܥܢܝ ܐܚܢܢ ܗܡܫܐ ܬܚܡܢܚ ܐܝܟ ܓܘܫܡܐ ܐܘܡܬܢܝܐ ܥܡ ܫܘܬܦܝܬܝ، ܥܡ ܚܘܒܝ ܘܐܝܩܪܝ ܩܐ ܟܠܗ. ܛܠܒܢ ܩܐܠܝ ܡܢܬܝܬܐ، ܬܠܬܐ ܦܐܘ̈ܐ ܩܐ ܚܕ ܒܝܠ ܐܢܫ̈ܐ، ܐܢܫ̈ܐ ܩܐ ܟܠܗ ܐܝܟܐ ܕܝܢܐ ܒܚܝܐ، ܓܘ ܐܬܪܢ ܓܘ ܓܠܘܬܐ. ܗܡܫܐ ܗܡܙܡܚ ܘܐܡܪܚ ܐܚܢܢ ܒܥܝܚ ܥܒܕܚ ܚܕܟܡܐ ܡܢܕܝܢ̈ܐ ܩܕ ܐܙܠܝ ܦܠܛܝ ܒܕܪ ܡܢ ܐܘܡܬܢ، ܩܕ ܐܢܫ̈ܐ ܐܚܪ̈ܢܐ ܝܕܥܝ ܠܢ، ܩܕ ܐܢܫ̈ܐ ܐܚܪ̈ܢܐ ܫܡܥܝ ܠܢ. ܐܗܐ ܡܢܕܝ، ܡܨܚ ܬܢܚ ܠܐ ܝܠܗ ܪܒܐ ܫܩܝܠܐ ܥܕܢܐ، ܠܐ ܝܠܗ ܪܒܐ ܫܩܝܠܐ ܣܗܡܐ، ܠܐ ܝܠܗ ܫܩܝܠܐ ܫܘܦܐ ܓܘ ܐܘܡܬ̈ܐ ܐܚܪ̈ܢܐ. ܐܝܢܐ ܒܐܘܪܚܐ ܕart، ܒܐܘܪܚܐ ܕسينما، ܗܐ، ܚܫܠܗ ܪܒܐ ܓܠܕܘܬܐ ܚܫܠܗ. ܐܢܐ ܗܩܢܘܟ ܒܘܬ ܡܓܠܬܐ، ܣܦܪ ܙܒܢܐ ܦܝܫܬܐ ܝܠܗ ܩܪܝܬܐ، ܫܡܗ ܝܠܗ ܪܒܐ ܡܫܘܡܗܬܐ، الشرق الأوسط. ܐܘܐ ناقد سينمائي محمد رضا ܝܠܗ ܚܕ ܫܡܐ ܪܒܐ ܪܒܐ ܓܘܪܐ ܓܘ ܡܕܢܚܐ ܡܨܥܝܐ، ܩܕ ܝܠܗ ܚܕ ناقد سينمائي ܪܒܐ، ܝܥܢܝ ܪܒܐ ܡܪܐ ܫܡܐ ܪܒܐ ܓܘܪܐ، ܒܟܬܒܐ ܝܠܗ ܐܘܢ ܚܕ مقال ܟܬܒܐ ܝܠܗ، ܚܪܬܐ ܟܬܒܐ ܝܠܗ ܒܘܬ ܚܙܘܩܝܘܢ ܬܘܡܝܐ، ܒܘܬ Journey Fraternity، ܟܬܒܐ ܝܠܗ ܒܠܫܢܐ ܕܥܪܒܝ ܓܘ ܕܐܗܐ ܣܦܪ ܙܒܢܐ، ܘܡܕܟܘܪܐ ܝܠܗ ܟܠ ܡܢܕܝܢ̈ܐ ܕܝܠܗ ܗܘܝܐ، ܐܘܦ ܙܐ ܟܠ ܡܢܕܝ ܕܝܠܗ ܡܘܕܟܪܐ ܓܘܗ ܒܘܬ ܐܘܡܬܐ ܝܠܗ ܫܡܗ ܐܫܘܪܝܬܐ، ܘܐܘܦ ܐܢܐ ܒܩܪܝܐ ܝܠܗ ܐܫܘܪܝܐ، ܠܐ ܝܠܗ ܡܬܘܝ ܐܬܪܐ ܥܝܪܩܝܐ ܡܢܕܝ ܐܚܪܢܐ. ܟܠ ܡܢܕܝ ܡܬܘܝ ܥܠ ܫܡܗ. ܐܗܐ ܡܩܘܡ ܠܗ ܩܕ ܐܚܢܢ ܦܠܛ ܠܢ ܒܕܪ. ܐܘܦ ܙܐ ܩܕܡ ܥܕܢܐ ܗܘܝܬܐ ܝܠܗ، ܥܕܢܐ ܕܚܘܚܫܘܣ ܗܘܝܬܐ ܝܠܗ ܓܘ جريدة الأهرام المصرية، ܓܘ ܫܘܦܢ̈ܐ ܐܚܪ̈ܢܐ ܪܒܐ ܕܘܟܢ̈ܐ ܨܠܝܐ ܝܢܐ، ܐܝܐ ܩܢܝܬܐ ܩܢܝܐ ܠܢ، ܠܐ ܝܗܘܐ ܚܕ ܡܢܕܝ ܪܒܐ ܙܥܘܪܐ، ܪܒܐ ܓܘܪܐ ܝܗܘܐ ܕܘܙܘܬܐ، ܪܒܐ ܪܒܐ ܓܘܪܐ ܝܗܘܐ. ܡܝܩܪܐ ܦܪܢܟ، ܕܐܟܝ ܝܗܘܐ ܡܚܙܝܬܐ ܕܐܗܐ ܦܝܠܡܐ ܐܝܟ ܐܘܡܬܐ ܥܝܪܩܝܬܐ، ܕܐܟܝ ܓܘܫܩ ܠܗܘܢ ܕܐܗܐ ܦܝܠܡܐ، ܐܝܟ ܠܐ ܝܗܘܐ ܚܕ ܡܢܕܝ ܓܪܝܒܝܐ ܩܐܠܗ، ܐܝܟ ܐܬܘܪ̈ܝܐ ܗܕܟܐ ܦܝܫܐ ܝܠܗ ܒܪܝܐ ܥܠܗ، ܙܠܘܡܝܐ ܕܝܠܗ ܗܘܝܐ ܥܠܗ، ܡܚܢܩܬܐ، ܩܛܠܬܐ؟ ܕܘܙܘܬܐ ܐܡܪܝ ܩܐܠܘܟ، ܩܕ ܥܕܢܐ ܕܡܘܚܙܐ ܠܢ ܦܝܠܡܐ ܐܝܬ ܗܘܐ ܪܒܐ ܐܟܕܝܡܝ̈ܐ، ܚܕ ܡܢܗ ܝܠܗ director ܥܠܝ ܚܢܘܢ، ܗܡܙܘܡܐ ܝܠܗ ܓܘ ܚܕ media، ܚܙܝܬܘܢ ܠܗ، ܚܕ video ܐܝܬܢ ܗܘܐ ܠܗ ܬܦܩܬܐ ܡܢܗ، ܗܡܙܘܡܐ ܝܠܗ ܒܘܬ ܕܐܗܐ ܩܨܬ ܩܕ ܗܘ ܓܢܗ ܗܕܝܪܐ ܝܗܘܐ ܒܚܙܝܐ. ܡܢܕܝ ܩܕܡܝܐ ܗܘܩܝ ܠܗ ܒܘܬ ܙܠܘܡܝܐ ܕܗܘܐ ܠܗ ܐܠܢ، ܥܕܢܐ ܕܠܐ ܚܫܠܢ ܠܐܘܣܟܪ. ܗܘܩܝ ܠܗ ܡܘܕܝ ܗܘܐ ܣܒܒ̈ܐ، ܩܕ ܐܝܬ ܗܘܐ ܚܕܟܡܐ ܐܢܫ̈ܐ ܬܡܐ ܐܢܝ ܡܘܥܒܕ ܠܗܘܢ ܩܕ ܠܐ ܐܙܠ ܠܐܘܣܟܪ. ܡܢܕܝ ܐܚܪܢܐ، ܗܪ ܗܘ ܡܕܟܘܪܐ ܝܠܗ ܘܒܐܡܪܐ ܐܓܪܬܐ ܦܘܪܡܝܐ ܠܢ ܩܕ ܐܢܐ ܐܢܫ̈ܐ ܠܐ ܝܗܘܐ ܐܚܟܝ ܦܘܠܝܛܝܩܝ̈ܐ، ܠܐ ܝܗܘܐ، ܝܥܢܝ، ܚܫܐ ܦܠܫܐ ܡܢ ܫܘܠܛܢܐ ܕܥܝܪܩ ܩܐ ܒܘܬ ܚܕܟܡܐ ܡܢܕܝܢ̈ܐ ܦܘܠܝܛܝܩܝ̈ܐ ܣܝܣܝ̈ܐ. ܝܗܘܐ ܦܠܫܐ ܒܘܬ ܚܛܪ ܫܡܗ. فيلم انظلم هواي. حقيقة انظلم هواي. هذا الفيلم كان المفروض هو مرشح أن يكون مرشحا للأوسكار، لكن لظروف ويعني ناس قدروا أنه يأجلون الترشيح أو يلغون ترشيحه ويبعثون فيلم آخر. هسه الفيلم الآخر لا هو حصل شيء وجاب شيء للعراق، ولا خلوا هذا الفيلم المهم. هذا الفيلم حقيقة هو يحكي ملحمة وقصة نضال شعب وقصة نضال ناس عانوا ما عانوا نتيجة، يعني، مواقفهم السياسية أو مو مواقفهم السياسية، حتى نتيجة انتمائهم العرقي. أما بالنسبة لفرانك، ففرانك مخرج جيد. أنا فرانك، يعني، تعرفت عليه من زمان لما كنت مدير لأحد قنوات التلفزيونات، وهو كان يشتغل مخرج. أول ما شفته قلت له: "فرانك، أنت صاحب عين جيدة." وفرانك فعلا، فرانك مخرج صاحب عين جيدة، وقدم عمل راقي. فيلم رحلة الخلود فيلم راقي، وفيلم متعوب عليه، وفيلم يستحق أن يمثل العراق في هواي محافل. ܐܝܐ ܪܒܐ ܡܚܕܝܢܬܐ ܝܠܗ ܕܐܡܝܪܐ ܠܗ، ܘܪܒܐ ܡܢܝܗܝ ܐܡܝܪܐ ܠܗܘܢ ܝܠܗ ܚܕ ܡܢܕܝ ܪܒܐ ܪܒܐ ܡܚܕܝܢܐ. ܣܒܒ ܐܓܪܬܐ ܐܟܐ ܡܛܐ ܠܗ. ܡܢܕܝ ܐܚܪܢܐ ܐܢܫ̈ܐ ܐܝܟ ܕܝܘܚ ܓܘ ܐܘܢܐ، ܝܥܢܝ، ܬܡܐ ܝܗܘܐ، ܐܝܬ ܗܘܐ ܚܫܒܢ، ܚܒܪܘܟ ܫܪܝܪܐ، ܪܥܬ ܐܠܒܙܝ ܡܨܬ ܒܩܪܬ ܠܗ، ܩܠܐ ܕܨܪܚܝܬ̈ܐ ܘܩܠܐ ܕܟܦ̈ܐ ܪܒܐ ܪܒܐ ܝܪܝܟܐ، ܠܐ ܚܕܟܐ. ܗܘ ܬܡܐ ܝܗܘܐ؟ ܗܝ ܬܡܐ ܝܗܘܐ. ܒܥܐ ܠܝ ܚܕ ܡܢܕܝ ܐܡܪܢ، ܕܘܙܘܬܐ، ܐܝܬ ܠܝ ܪܒܐ ܐܝܩܪܐ ܩܕ، ܘܪܒܐ ܚܕܐ ܠܝ ܕܘܙܘܬܐ، ܐܝܡܢ ܕܚܙܐ ܠܝ ܐܝܬ ܗܘܐ ܬܠܬܐ ܐܢܫ̈ܐ ܗܕܝܪ̈ܐ، ܐܢܢܩܝܬܐ ܝܗܘܐ ܚܕܪܬܝܗܝ ܬܡܐ ܪܒܐ. ܚܕ ܡܢܝܗܝ ܡܝܩܪܐ ܪܒܝ ܝܘܢܕܡ ܟܢܐ، ܪܥܬ ܐܠܒܙܝ، ܘܡܝܩܪܐ ܢܦܠܝܘܢ ܕܒܝܕܐ، because ܐܢܐ ܩܡܘܕܝ ܐܡܪܢ ܐܢܢܩܝܬܐ ܝܗܘܐ ܚܕܪܬܝܗܝ ܬܡܐ؟ ܡܢ ܣܒܒ ܗܘ ܒܝܬܐ ܕܐܘܡܬܐ، ܗܘ ܓܘܫܡܐ ܐܘܡܬܢܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܥܕܢܐ ܩܕܡܝܬܐ، ܥܕܢܐ ܕܫܘܬܐܣ ܠܗܘܢ ܐܢܐ ܐܢܫ̈ܐ ܐܢ ܩܕܡܝܐ ܕܒܢܝ ܠܗܘܢ ܐܢܐ ܟܐܦ̈ܐ ܘܡܘܬܒ ܠܗܘܢ ܗܘܐ ܠܗܘܢ ܗܘ، ܐܟ ܐܡܪܝ ܠܗ، ܐܢܫ̈ܐ ܐܢ ܩܕܡܝܐ ܓܘ ܦܘܠܚܢܐ ܝܗܘܐ ܗܕܝܪ̈ܐ ܬܡܐ. ܐܝܐ ܚܕ ܡܢܕܝ ܐܢܐ ܦܪܨܘܦܐܝܬ ܩܐܠܝ ܝܗܘܐ ܚܕ ܡܢܕܝ ܪܒܐ ܪܒܐ ܡܚܕܝܢܐ. ܐܘܦ ܙܐ ܗܘ ܡܢܕܝ ܒܘܫ، ܝܥܢܝ، ܐܝܬ ܠܗ ܚܕ، ܗܘܐ ܠܗ ܚܕ ܪܓܫܬܐ ܓܘܝ ܚܝܠܢܬܐ ܐܝܡܢ ܕܡܝܩܪܐ ܚܘܫܒܐ ܐܬܐ ܠܗ ܩܡ ܢܫܩ ܠܝ ܡܢ ܪܫܝ ܓܘ ܕܐܢ ܐܢܫ̈ܐ، ܙܘܕܐ ܠܐ ܡܨܝ ܕܝ ܩܐܠܝ ܓܢܝ، ܝܥܢܝ، ܕܡܝ ܨܠܐ ܠܗ. ܚܘܫܒܐ ܬܐܘܡܐ، ܬܐܘܡܐ ܚܘܫܒܐ. ܬܐܘܡܐ، ܝܥܢܝ. ܚܘܫܒܐ ܬܐܘܡܐ، because ܐܝܬ ܗܘܐ ܐܢܝ ܐܢܫ̈ܐ ܕܝܗܘܘ ܒܬܪܢ، ܝܗܘܘ ܡܢ South Iraq، ܝܗܘܘ ܡܢ ناصرية، ܘܝܗܘܘ ܡܢ ديوانية، ܝܗܘܘ ܡܢ بصرة، ܩܡ ܠܗܘܢ ܐܢܝ ܒܨܪܚܐ ܘܡܪܐ ܡܢܕܝܢ̈ܐ ܣܘܕܢ̈ܐ ܘܡܪܐ ܩܕ ܐܓܪܬܐ ܡܛܐ ܠܗ، ܐܝܟ ܡܢܕܝܢ̈ܐ ܦܘܪܡܝ ܠܢ، ܡܘܕܝ ܡܩܘܡ ܠܗ، ܡܘܕܝ ܗܘܐ ܠܗ، ܝܗܘܐ، ܐܡܪܝ ܩܐܠܟ ܝܗܘܐ ܩܬܝ ܝܗܘܐ ܚܕ ܩܪܡܬܐ، ܝܥܢܝ، ܘܠܝܬ. ܝܥܢܝ ܐܘܦ ܡܢܝܢܐ ܕܒܢܝ̈ ܐܘܡܬܢ ܬܡܐ ܓܘ ܒܓܕܕ ܠܐ ܝܗܘܐ ܪܒܐ، ܐܝܢܐ ܗܠܒܬ ܫܘܬܦܬܐ ܓܘ ܝܘܡܐ ܕܝܗܘܐ ܐܬܝܐ ܗܕܝܪܐ ܓܘܗ ܪܒܐ ܣܘܕܢ̈ܐ ܝܗܘܐ، ܘܦܪܝܫܐܝܬ ܡܝܩܪܐ ܐܦܣܩܘܦܐ ܡܪܝ ܐܠܝܐ، ܩܕ ܗܕܝܪܐ ܝܗܘܐ، ܝܗܘܐ ܚܕ ܡܢܕܝ ܪܒܐ ܪܒܐ ܡܚܕܝܢܐ ܩܕ ܚܙܚ ܚܕ ܡܢ ܒܢܝ̈ ܥܕܬܐ ܕܗܘܝ ܚܕܝܪ̈ܐ ܬܡܐ. ܐܘܦ ܙܐ ܡܫܬܐܠܢܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܚܕܪܬܐ ܝܗܘܐ ܡܝܩܪܬܐ ܘܝܠܬ. ܕܘܙܘܬܐ ܪܒܐ ܚܕܐ ܠܝ ܐܝܡܢ ܕܚܙܐ ܠܝ ܡܝܩܪܐ ܕܟܬܘܪ ܪܘܒܝܢ ܒܝܬ ܫܡܘܥܐ ܩܕ ܚܕܝܪܐ ܝܗܘܐ، ܗܕ ܠܐ ܣܦܪܬܐ، because ܡܘܪܢ ܚܕ ܨܚܒܬ ܪܒܐ ܒܣܝܡܬܐ ܡܘܕܠܐ ܕܐܢ ܕܚܫܢ ܪܒܐ ܫܘܦܢ̈ܐ ܓܘ ܒܓܕܕ، ܘܗܘܐ ܠܢ ܢܦܝܠܢ ܒܕܘܪܫܐ ܩܕ ܒܬܫܥܝܬܐ ܘܒܬ ܡܢܕܝܢ̈ܐ ܣܝܣܝ̈ܐ ܕܝܗܘܐ ܩܘܡܐ ܘܒܬ ܟܠ ܚܕ ܡܢܕܝ ܡܢ ܓܘ ܙܒܢܐ ܕܗܟܪܝ ܘܕܝܪܬ ܠܐܘܪܡܝ ܗܠ ܚܒܘܪ ܘܟܠ ܡܢܕܝܢ̈ܐ ܕܗܘܐ. تفضل على المسرح أستاذ بران. إن شاء الله، سنستمر بعمل أماسي مستمرة اليوم. هذا الفيلم لهذا المخرج، تحية كبيرة ويستحق. بعد بكرة يوم الاثنين نستضيف فرع نقابة الفنانين في بابل وعرض مسرحي بعنوان تختة الساعة 6 إن شاء الله. أيضا الجميع مدعو للحضور. اسمحوا لي أن أقدم شهادة تقديرية من نقابة الفنانين إلى المخرج فرانك جيلبرت. وهذه باقة ورد باسمكم. برافو. طبعا يعني هي القصة دائما يقولون انتم تكرمون بشهادة وورد وما، يعني واحد يستحي يقول انا دافع فلوس بصراحة. يعني دائما تكريمات النقابة فيها جانب مالي، والكثيرين اللي كرموا او صارت لهم اماسي او قدموا اماسي يشهدون بهذا الشيء. فاليوم احنا يعني حابين نحتفي بفرانك. ارسلنا في طلبة من امريكا على حساب مهرجان بغداد الدولي بتذكرة سفر وإقامة كاملة، إيمانا منا بأن تشجيع الطاقات والمواهب هو شغل المؤسسات حقيقة. وإذا عندك كلمة تحب تقول. السلام عليكم، السلام عليكم. أنا جدا فرحان اليوم أكون في بلدي مرة أخرى وفي العاصمة الحبيبة العراق، وأحييكم على هذا الحضور. الإعلان ما صار له 24 ساعة، لكن قلوبكم الطيبة النقية تجاه البلد وتجاه الفن ومن أجل المسيرة الفنية جيتوا حضرتوا على راسي من فوق وعيوني. أحب أشكر من كل قلبي هذا الإنسان قبل أن يكون فنان ودكتور وأب روحي للفنانين العراقيين. صراحة العجلة الفنية لا تدور إلا أن يكون هناك مثل هؤلاء الرجال. فأنا أحييك. وأحب أشكر صراحة العزيز سيادة المستشار عارف السعدي اللي كان دائما هو صوت المظلومين، دائما هو صوت قريب لي. وحقيقة هناك شخص عظيم في هذا البلد علينا أن ندعمه، عنده التفاتة كبيرة خلال هذا المهرجان اللي شاهدته، اللي هو رئيس الوزراء محمد شياع السوداني الحبيب. إن شاء الله نتمتع وآسف على التقصير، والحمد لله مرة أخرى، شكرا. ܡܝܩܪܐ ܦܪܢܟ، ܐܗܐ ܦܝܠܡ ܚܕ ܒܟܪܝܘܬܐ، ܐܗܐ ܦܝܠܡܐ ܓܘ ܒܓܕܕ ܝܢ ܓܘ ܥܝܪܩ ܦܝܫܐ ܝܠܗ ܥܒܝܕܐ، ܠܐ ܝܠܗ؟ ܗܐ. ܘܛܠܢܐ ܕܝܗ ܝܢܐ ܥܝܪܩܝ̈ܐ. ܥܝܪܩܝ̈ܐ. ܗܠܒܬ ܒܝܕܥܝܐ ܛܠܬܐ ܕܚܕ ܦܝܠܡܐ ܒܥܝܐ ܝܢܐ ܓܘܠ̈ܐ ܕܣܪܒܙ̈ܐ، ܓܘܠ̈ܐ ܐܚܪ̈ܢܐ، ܝܥܢܝ ܟܠܝܬܐ ܝܠܗ ܠܐܗܘܠ. ܐܟܐ ܫܘܠܐ ܪܒܐ ܟܬܘܢ ܝܗܘܐ، ܕܐܟܝ ܬܘܓܒܪܘܟ؟ ܐܝܡܢ ܕܝܘܚ ܗܘܐ ܝܬܝܒܐ ܟܣ، ܐܡܪܚ ܠܗ مدير عام دار السينما والمسرح، دكتور جبار جودي. ܐܘܦ ܝܬܝܒܐ ܡܢܢ ناصر حسن ܚܕ دكتور ܐܚܪܢܐ، دكتور ثامر، ܝܠܗ عميد جامعة العلوم. ܓܢܗ ܐܡܝܪܐ ܠܗ، ܐܡܝܪܗ ܚܕ ܡܢܕܝ، ܐܡܝܪܗ ܕܐܟܝ ܐܚܬܘܢ، ܝܥܢܝ، ܕܐܗܐ ܙܘܙ̈ܐ ܪܒܐ، ܟܡܝܘܬܐ ܕܙܘܙ̈ܐ ܪܒܐ ܚܕܟܐ، ܗܘ عميد ܒܘܩܪܗ، ܐܡܝܪܗ ܕܐܟܝ ܒܟܡܝܘܬܐ ܕܐܢܐ ܙܘܙ̈ܐ ܚܕܟܐ، ܩܘܪܒܐ ܕ300,000 ܘܚܕ ܡܢܕܝ ܙܥܘܪܐ، ܡܨܝ ܠܗ ܚܘܕܝܬܘܢ ܟܠܗ ܐܗܐ ܦܝܠܡܐ، ܩܕ ܩܘܪܒܐ ܕ1500 ܙܘܕܐ extra ܐܝܬ ܓܘܗ، different location، ܝܥܢܝ ܐܝܬܢ ܬܠܓܐ، ܐܝܬܢ ܛܘܪ̈ܢܐ، ܐܝܬܢ ܡܛܪ̈ܬܐ، ܐܝܬܢ ܐܟܠܬܐ، ܫܬܝܬܐ. ܟܠ ܡܢܕܝ، ܟܠ ܡܢܕܝ، ܐܡܝܪܗ ܐܢܐ ܟܠ ܡܢܕܝ ܚܙܐ ܠܝ. ܗܘ مدير عام دائرة السينما والمسرح ܐܡܝܪܗ ܐܢܐ ܓܘܘܒܢ. ܠܐ فرانك ܓܘܘܒ، ܐܢܐ ܓܘܘܒܢ. ܐܡܝܪܗ because ܐܚܢܝ ܟܣܠܢ ܠܐܟܐ، ܐܬܝܐ ܝܢܐ ܫܩܠܐ ܝܠܗ ܩܘܪܒܐ ܕ1 ܡܠܝܘܢ دولار، ܚܫܐ ܝܢܐ ܓܘ ܚܕ صحراء، ܚܕ ܟܘܠܐ، ܚܕ ܟܟ ܡܢܕܝ ܠܝܬ، ܬܡܐ ܓܪܫܐ ܝܢܐ ܚܕ ܦܝܠܡܐ، ܬܠܬܐ ܝܠ̈ܐ ܙܥܘܪ̈ܐ، ܘܗܝܟ ܡܢܕܝ ܠܝܬ ܓܘܗ، ܐܬܝܐ ܝܢܐ ܐܡܪܐ ܐܚܢܢ ܚܕ ܚܕ ܦܪܝܚ ܙܘܙ̈ܐ، ܐܚܟܝ post production ܦܪܝܚ 150، 200 ܐܠܦ̈ܐ ܕܘܠܪ̈ܐ ܠ post production. Post production ܝܠܗ ܒܬܪ ܦܪܩܐ ܕܦܝܠܡܐ، ܐܙ ܥܒܕܬ editing ܘcoloring، ܡܪܚ 200 ܐܠܦ̈ܐ ܙܘܕܐ دولار ܦܪܝܚ ܐܚܟܝ ܥܒܕܐ post production. ܐܝܢܐ ܐܢܝ ܐܬܘܪ̈ܝܐ ܕܝܘܕ ܠܗܘܢ ܒ300 ܐܠܦ̈ܐ، ܚܙܐ ܠܢ Eric Roberts ܡܢ Hollywood، ܚܙܐ ܠܢ ܐܟܬܝܪ̈ܐ، ܚܙܐ ܠܢ ܐܢܫ̈ܐ، ܚܙܐ ܠܢ extra، ܚܙܐ ܠܢ ܓܘܠ̈ܐ، ܘܟܡܐ ܕܕܝܪܬ ܒܙܒܢܐ ܠܒܬܪܐ، ܪܒܐ ܟܬܢ ܝܠܗ، because ܪܒܐ ܙܘܙ̈ܐ ܒܥܝܐ ܠܘܟ. ܟܠ ܐܢܐ ܡܢܕܝܢ̈ܐ ܚܙܐ ܠܢ، ܒܘܡܒܐ، ܟܠ ܡܢܕܝ ܐܝܬ ܗܘܐ، ܐܘܦ ܚܙܐ ܠܢ train، قطار، ܡܫܝܢܐ، ܡܢܕܝܢ̈ܐ. ܐܡܝܪܗ، ܗܘ ܐܡܝܪܗ ܩܬܗ، ܐܡܝܪܗ because ܦܠܝܚܐ ܝܢܐ ܬܡܙ، ܠܝܬܢ ܓܢܒܘ ܓܘܗ. ܡܢ ܗܕܟ ܙܘܙ̈ܐ ܡܠܝܐ ܝܢܐ. ܓܢܝ ܐܡܝܪܐ ܠܗ. ܪܒܐ ܨܦܝܝ، ܡܝܩܪܐ فرانك، ܗܝܪ̈ܝܬܐ ܕܝܢܐ ܐܬܝܐ ܩܐܠܘܟܘܢ ܩܐ ܕܪܣܬܐ ܕܐܗܐ ܦܝܠܡܐ ܓܘ ܐܬܪܐ، ܐܝܬ ܗܘܐ ܗܝܪ̈ܝܬܐ ܙܘܙܢܐܝܬ ܡܢ ܚܘܟܡܐ ܝܢ ܕܘܟܢ̈ܐ ܐܚܪ̈ܢܐ، ܓܒ̈ܐ ܐܚܪ̈ܢܐ ܝܢ ܫܬܐܣ̈ܐ ܐܚܪ̈ܢܐ؟ ܠܐ، ܡܢ ܓܒ̈ܐ ܠܐ، no، no. ܡܢ ܓܒ̈ܐ، never. ܐܚܢܢ، ܝܥܢܝ، ܩܛܥܬܐ ܩܕܡܝܬܐ ܝܗܘܐ ܡܢ ܓܒ̈ܐ ܠܐ. ܡܢ ܦܪ̈ܨܘܦܐ ܓܘ ܐܬܪܐ، ܝܥܢܝ، ܥܕܝܐ ܐܢܫ̈ܐ ܗܐ. ܐܝܢܐ ܚܘܟܡܐ ܫܘܠܛܢܐ never. ܐܘܦ ܚܕ ܓܘ ܫܘܠܛܢܐ. ܐܚܢܢ ܦܪܝܚ ܩܐ ܫܘܠܛܢܐ ܙܘܙ̈ܐ. ܐܚܢܢ ܦܪܝܚ. ܐܚܢܢ ܦܪܝܚ 200 ܕܘܠܪ̈ܐ، ܕܐܢ ܕܫܩܝܠܐ permission ܩܐ ܓܪܫܚ. ܐܚܢܢ ܦܪܝܚ. ܗܠ ܕܘܠܗ ܟܣܠܝ ورقة ܦܝܫܐ، ܩܕ ܐܚܢܢ 200 ܕܘܠܪ̈ܐ ܦܪܝܚ، ܩܕ ܕܐܢ ܕܓܪܫܚ ܓܘ ܐܬܪܐ. ܐܝܢܐ ܡܢ ܒܣ ܐܘܡܬܢ ܝܠܗ، ܗܘܝܬܐ ܐܘܐ ܝܗܘܐ ܢܝܫܐ، ܡܝܩܪܐ ܕܝܒܝܕ، ܢܝܫܐ ܝܗܘܐ ܐܚܟܝ ܐܘܡܬܐ ܫܪܝܐ. ܠܐ ܗܘܝܐ، ܠܐ ܒܥܝܬ ܚܕ cent ܡܢ ܗܝܟ ܚܕ ܢܘܟܪܝܐ، because ܒܥܝܚ ܠܗ ܪܒܐ ܚܕ ܡܢܕܝ ܪܒܐ ܙܟܝܐ، ܢܩܝܐ، ܟܠ ܡܢܕܝ، ܝܥܢܝ، ܐܝܟ، ܠܐ ܒܥܝܬ ܚܕ ܠܟܐ ܗܘܐ، ܒܝܕܥܝܐ، ܠܐ ܒܥܝܬ ܚܕ ܡܢܕܝ ܗܘܐ. ܐܝܢܐ ܣܢܕܬܐ ܙܘܙܢܝܬܐ، ܗܝܟ. ܐܘܦܢ ܝܗܒܝ ܗܘܐ ܠܢ ܠܐ ܫܩܠܚ ܗܘܐ. ܠܐ. ܠܐ، ܐܚܟܝ ܐܢܐ ܚܕ ܒܘܩܪܐ ܝܠܗ، ܣܒܒ ܪܒܐ ܙܘܙ̈ܐ ܒܥܝܐ ܝܠܗ، ܘܗܠܒܬ ܐܝܬܢ ܚܕܟܡܐ ܡܢ ܫܘܬܐܣ̈ܐ، ܚܙܝ ܐܚܢܢ، ܐܢܐ ܗܐ ܐܡܪܢ ܠܘܟ ܚܕ ܡܢܕܝ، ܡܝܩܪܐ ܕܝܒܝܕ. ܪܒܐ ܐܢܫ̈ܐ ܕܝܠܗ ܫܡܥܝܐ ܚܕ 300 ܐܠܦ̈ܐ، 350، ܚܫܒܝ ܪܒܐ ܪܒܐ ܝܢܐ. ܟܐ ܚܫܒܝ ܪܒܐ ܪܒܐ ܝܢܐ. ܩܕ ܐܬܝ ܥܒܕܬ ܚܕ ܦܝܠܡܐ. ܐܚܢܢ ܡܨܚ ܥܒܕܚ ܗܘܐ ܚܕ ܦܝܠܡܐ، ܒܠܟܐ ܠܐ ܕܩܪ ܗܘܐ 50 ܐܠܦ̈ܐ ܕܘܠܪ̈ܐ. ܘܡܨܚ ܗܘܐ ܐܢ ܙܘܙ̈ܐ ܐܚܪ̈ܢܐ ܡܬܚ ܠܗ ܓܘ ܓܝܒܢ ܒܗܣܢܝܘܬܐ، ܪܒܐ ܒܗܣܢܝܘܬܐ. ܡܝܬܚ ܗܘܐ ܝܠ̈ܐ، ܝܠ̈ܐ ܕܝܢ، ܝܢ ܚܕܟܡܐ ܝܠ̈ܐ ܩܕ ܠܐ ܗܝܟ ܚܕ ܠܐ ܝܕܥ ܠܗܘܢ، ܥܒܕܬ ܗܘܐ ܠܗ ܦܝܠܡܐ ܕܐܟܝ ܥܒܕܬ ܠܗ documentary، ܘܡܓܘܓܬ ܠܗ ܩܨܬ، ܘܚܫ ܦܝܠܡܐ ܝܠܗ ܗܠ ܪܒܐ ܦܝܠܡܐ. ܒܣ ܠܐ ܝܠܗ ܐܘܐ ܢܝܫܐ. ܣܒܒ ܐܝ ܐܘ ܡܢܕܝ ܝܠܗ ܒܥܒܪ ܓܘ ܬܫܥܝܬܐ، ܒܥܒܪ ܓܘ ܫܡܐ، ܓܪܓ ܗܘܐ ܪܒܐ ܨܦܝܐ، ܓܪܓ ܗܘܐ ܪܒܐ ܢܩܝܐ، ܓܪܓ ܗܘܐ ܪܒܐ professional، ܓܪܓ ܗܘܐ ܪܒܐ ܥܠܝܐ، ܓܪܓ ܐܚܢܢ ܐܙܠܚ ܐܢܐ festival، مهرجانات دولية، ܓܪܓ ܒܫܡܐ ܕܐܗܐ ܐܘܡܬܐ ܐܙܠܚ ܠܩܕܡܐ. ܠܐ ܒܥܝܬ ܚܕ ܡܢܕܝ ܕܘܦܫܐ ܕܘܦܫܐ ܕܐܟܝ ܕܗܘܐ. ܐܢ ܚܙܝܬ ܠܗ ܟܠܗ ܦܝܠܡܐ ܐܬ ܚܙܝܬ، ܟܠܗ ܝܠܗ ܐܢܫ̈ܐ ܡܪ̈ܐ ܫܡܐ. ܠܐ ܝܘܚ ܡܘܝܐ ܟܠ ܕܗܘܐ ܝܠܗ ܗܘܐ ܡܘܬܒܐ ܓܘ ܕܐܗܐ ܦܝܠܡܐ. ܩܐ ܒܘܬ ܗܕܟ، ܐܚܘܠ ܕܝܢ ܚܪܒܐ ܝܗܘܐ، ܐܝܢܐ ܐܚܘܠ ܕܦܝܠܡ ܨܦܝܝ ܝܗܘܐ. ܩܐ ܒܘܬ ܗܕܟ ܐܚܢܝ ܡܘܪܩܠܢ ܓܘ ܓܪܫܬܐ ܕܦܝܠܡܐ ܩܘܪܒܐ ܕܬܠܬ ܫܢ̈ܐ، ܡܢ ܣܒܒ ܠܝܬ ܗܘܐ ܠܢ ܙܘܙ̈ܐ. ܚܕ ܥܕܢܐ ܣܦܪܚ ܗܘܐ، ܩܕ ܚܕ ܥܕܢܐ ܗܝܪ ܗܘܐ، ܩܕ ܚܕ ܥܕܢܐ ܣܢܕ ܗܘܐ، ܩܕ ܚܕ ܡܢܕܝ ܗܘܝ ܗܘܐ. ܒܢܘܢ̈ܐ ܕܐܘܡܬܢ ܠܐ ܝܠܗ، ܠܐ ܗܝܟ ܚܕ ܡܢܗ ܠܐ ܝܠܗ، ܐܝܟ ܕܐܡܪܚ، ܡܚܦܠܗ ܩܕ ܠܐ ܗܝܪ. ܡܢ ܫܪܚ ܠܗ ܡܢ ܡܕܝܢܬܐ ܕܫܝܟܓܘ، ܡܘܬܒܐ ܐܘܡܬܢܝܐ ܐܬܘܪܝܐ، Culture Foundation، ܐܘܪܗܝ، South California، ܒܪܟܠܝ ܬܡܐ، ܐܢܝ ܝܠ̈ܐ ܕܠܐܟܐ، ܦܪ̈ܨܘܦܐ ܥܕܬܝ̈ܐ ܕܠܐܟܐ ܓܘ ܐܬܪܐ ܕܫܝܟܓܘ، ܠܐ ܒܥܝܢ ܡܕܟܪܢ ܚܕ ܠܐ ܡܢܫܝܢ ܚܕ، ܐܘܣܬܪܠܝܐ، ܪܒܐ ܗܝܪܐ ܝܠܗ، ܓܘ ܐܬܪܐ ܦܪ̈ܨܘܦܐ ܐܬܝܐ ܗܝܪܐ ܝܢܐ، ܠܐ ܝܠܗ ܗܝܟ ܚܕ ܠܐ ܝܠܗ ܡܚܦܠܗ ܕܝܠܗ ܒܥܝܐ ܗܝܪܐ ܘܗܝܪܐ ܝܠܗ. ܝܕܥܬ ܐܝ، ܠܝܬ ܚܕ ܐܢܫܐ ܡܚܝܐ ܐܝܕܐ مجبور ܓܪܓ ܗܘܐ ܗܝܪ، ܠܐ، ܐܝܢܐ ܗܝܪܐ ܝܢܐ ܐܝܟ ܕܡܨܝܐ ܝܢܐ ܗܝܪܐ. ܐܝܢܐ ܗܘ ܡܢܕܝ ܐܢܐ ܐܡܪܢ ܩܐܠܘܟ ܩܕ ܐܢܐ ܠܒܝ ܪܗܬ ܗܘܐ ܠܗ ܪܒܐ، ܪܒܐ، ܝܥܢܝ، ܛܥܢܬ ܡܢܬܐ، ܐܢܐ ܐܝܬ ܗܘܐ ܠܝ ܚܕܐ ܙܕܘܥܬܐ، ܐܝܢܐ ܗܝܟ ܚܕ ܠܐ ܝܗܘܐ ܒܘܩܪܐ، ܠܐ ܝܗܘܐ ܒܘܩܪܐ. ܙܕܘܥܬܐ ܡܢ ܡܘܕܝ ܝܗܘܐ؟ ܚܕܐ ܙܕܘܥܬܐ ܐܝܬ ܗܘܐ، ܠܐ ܩܕ ܗܘܝ ܗܘܐ ܚܕ ܡܢܕܝ ܒܝܢ ܝܢ ܚܕ ܠܐ. ܙܕܘܥܬܐ ܝܗܘܐ ܩܕ ܐܗܐ ܐܓܪܬܐ ܠܐ ܡܛܝܐ ܗܘܐ، ܩܕ ܫܡܐ ܠܐ ܫܩܠ ܗܘܐ ܐܝܟ ܐܘܡܬܐ ܐܬܘܪܝܬܐ، ܠܐ ܐܙܠ ܗܘܐ ܒܕܪ ܡܢ ܒܝܬܐ ܕܐܘܡܬܢܝܐ. ܐܢܐ ܙܕܘܥܬܝ ܐܝܐ ܝܗܘܐ، ܐܝܢܐ ܠܐ. ܚܫ ܠܗ ܒܕܪ ܡܢ ܕܗܘ ܡܢܕܝ ܕܝܘܚ ܚܫܝܒܐ، ܚܫ ܠܗ ܪܒܐ ܥܠܝܬܐ، ܚܕ level ܪܒܐ ܓܘܪܐ، ܚܕ ܡܢܕܝ ܪܒܐ ܣܘܕܢܐ. ܠܐ ܐܚܟܝ ܝܕܥ ܠܗܘܢ ܩܨܬܢ، ܠܐ ܐܚܟܝ ܝܕܥ ܠܗܘܢ ܡܘܕܝ ܝܠܗ ܩܘܡܐ ܒܪܝܫܢ، ܠܐ ܐܚܟܝ ܝܕܥ ܠܗܘܢ ܡܘܕܝ ܝܠܗ ܗܘܝܐ ܓܘ 1915 ܦܪܡܐ ܕܐܬܘܪ̈ܝܐ، ܠܐ ܐܚܟܝ، ܝܥܢܝ، ܥܒܪܗܘܢ ܡܢ ܒܩܘܪܐ ܘܝܕܥܝܐ ܩܕ ܚܕܪܐ ܒܬܪ ܣܡܝܠܐ، ܠܐ ܐܚܟܝ ܝܕܥ ܠܗܘܢ ܩܕ ܝܘܣܦ ܝܘܒܪܬ ܝܘܚܢܐ ܘܫܪܟܐ، ܠܐ، ܝܕܥ ܠܗܘܢ ܐܦ ܐܚܢܢ ܓܘ أنفال ܦܝܫܐ ܝܢܐ ܛܘܡܪ̈ܐ ܡܢ 288 ܡܢ ܒܢܝ̈ ܐܘܡܬܢ ܦܝܫܐ ܝܢܐ ܛܘܡܪ̈ܐ. ܠܐ ܐܚܟܝ ܟܠ ܐܢܐ ܡܢܕܝܢ̈ܐ ܩܡ ܝܕܥܝ ܠܗܘܢ ܐܝܐ ܐܘ ܡܢܕܝ، ܐܢܐ ܙܕܘܥܬܝ ܕܐܝܐ ܩܕ ܠܐ ܡܛܝܐ ܗܘܐ، ܐܝܢܐ ܟܠܗ ܡܛܝܬܐ ܝܠܗ، ܗܪ ܟܠܗ ܡܛܝܬܐ ܝܠܗ. ܡܝܩܪܐ ܦܪܢܟ، ܗܠܒܬ نقابة الفنانين ܐܝܩܪܐ ܡܘܬܒܐ ܝܢܐ ܩܐܠܘܟ ܘܩܐ ܐܘܡܬܢ. Of course. ܚܕ ܡܢܕܝ ܒܟܪܝܘܬܐ ܡܨܬ ܗܡܙܡܬ ܠܢ ܒܘܬ ܕܐܝܢ؟ ܕܘܙܘܬܐ ܐܢܝ ܚܕ ܐܝܩܪܐ ܪܒܐ ܪܒܐ ܓܘܪܐ، ܠܐ ܚܕܟܡܐ، ܝܥܢܝ ܐܢܝ ܩܡ ܟܕܝ ܠܢ، ticket ܦܪܝ ܠܗܘܢ، hotel ܦܪܝ ܠܗܘܢ، ܬܢܒܠ VIP ܡܘܬܒ ܠܗܘܢ ܓܘ ܚܫܬܐ ܕܪܢ، ܐܘܢܐ ܟܠܗ ܩܡ ܝܗܒܝ ܠܗ ܩܬܢ، ܐܙܠ media ܦܠܚ ܠܗܘܢ، ܡܘܝܐ ܠܗܘܢ ܓܪܫܢ̈ܐ، ܡܘܝܐ ܠܗܘܢ ܐܢܫ̈ܐ professional، ܥܒܕ ܠܗܘܢ video، ܥܒܕ ܠܗܘܢ ܫܟܠ̈ܐ، ܥܒܕ ܠܗܘܢ ܟܠ ܡܢܕܝ، ܡܘܠܚܡ ܠܗܘܢ ܚܕ ܡܢܕܝ ܪܒܐ ܙܥܘܪܐ، ܚܕ conference ܪܒܐ ܙܥܘܪܐ، ܐܘܦ ܙܐ ܡܕܒܪܢܐ ܕܕܐܪܐ ܕܣܝܢܡܐ ܘܡܣܪܚ، ܡܐܟ ܕܐܡܝܪܝ ܩܐܠܘܟ ܥܒܕ ܓܢܒܪ ܓܘܕܝ ܒܓܢܗ ܣܩ ܠܗ ܐܠܒܝܢܐ، ܐܠܒܝܡܐ، ܒܓܢܗ ܣܩ ܠܗ ܐܠܒܝܡܐ ܒܓܢܗ، ܘܗܘ ܡܘܩܪܒ ܠܗ ܩܬܝ ܐܠܒܝܡܐ. ܠܐ MC، ܒܓܢܗ ܗܘ ܐܢܫܐ ܣܩ ܠܗ. ܠܐ ܐܚܟܝ ܩܡ ܝܕܥܝܐ ܒܘܬ ܐܘܡܬܢ ܡܢܕܝܢ̈ܐ ܕܚܕ ܠܐ ܐܝܬ ܗܘܐ ܚܕ ܡܢܕܝ ܐܚܪܢܐ ܣܘܕܢܝܐ، ܘܩܕ ܝܕܥܬ ܠܐ ܐܚܟܝ ܐܘܡܬܢ ܙܠܡܬܐ ܝܠܗ. ܐܘܦ ܒܢܘܢ̈ܐ ܕܐܘܡܬܢ ܐܢܝ ܕܐܝܬ ܠܗܘܢ ܡܘܗܒܬܐ، ܕܐܝܬ ܠܗܘܢ ܡܨܝܬܐ، ܐܘܦ ܐܢܝ ܦܝܫܐ ܝܢܐ ܙܠܝܡܐ. Because ܟܠܗ ܒܩܘܪܐ ܝܗܘܐ ܐܡܪܐ ܐܗܐ ܛܠܢܐ ܡܢܝ ܝܠܗ. ܩܐ ܐܝܒܝ ܣܪܓܝܣ. ܐܡܪܐ ܐܗܐ ܡܢܝ ܝܠܗ. ܗܘ ܡܢܘܟ ܝܗܘܐ؟ ܠܐ، ܠܐ، ܠܐ ܝܗܘܐ ܐܬܝܐ ܡܢܝ، ܠܐ. ܠܐ، ܐܢܝ ܒܩܘܪܐ، ܗܘ ܐܡܪܐ ܗܘ ܡܢܝ ܝܠܗ، ܨܦܝܝ ܝܠܗ ܛܘܝܠܐ، ܨܦܝܝ ܝܠܗ ܥܒܕܐ، ܗܘ ܡܢܝ ܝܠܗ. ܙܐ ܗܡ ܟܡܐ ܐܝܬܢ ܓܘ ܐܘܡܬܢ ܐܝܬ ܠܗܘܢ ܚܠܬ، ܐܝܢܐ ܦܝܫܐ ܝܢܐ ܡܘܢܫܝܐ. ܟܡܪܐ، ܡܘܢܫܝܐ، ܥܒܝܕܐ ignore. ܗܘ ܡܢܕܝ ܒܘܫ ܩܛܠ ܠܗ ܩܐ ܒܢܝ̈ ܐܘܡܬܢ، ܐܢܝ ܕܐܝܬ ܠܗܘܢ ܚܠܬ، ܐܝܬ ܠܗܘܢ ܡܨܝܬܐ، ܝܠܗ ignore. ܒܪܢܫܐ ܐܙܠ ܫܢܐ ܡܢ ܕܘܢܝܐ، ܗܝ ܥܕܢܐ، ܫܡܗ ܦܠܛ. ܗܝ ܥܕܢܐ ܠܝܬ ܠܗ ܗܝܟ ܡܥܢܝܐ. ܗܝ ܥܕܢܐ ܠܝܬ ܠܗ ܗܝܟ ܡܥܢܝܐ. ܗܝ ܥܕܢܐ ܐܝܡܢ ܕܚܫ ܠܝ ܚܙܐ ܠܝ ܕܝܐ، ܚܙܐ ܠܝ ܚܕ director ܪܒܐ ܡܫܘܡܗܐ ܝܠܗ ܓܘ ܐܬܪܐ ܪܒܐ ܥܬܝܩܐ، ܫܡܗ ܝܠܗ محمد شكري جميل. ܐܝܡܢ ܕܥܒܪܝ ܓܘ نقابة نقابة الفنانين، ܡܘܪܝ ܓܘ ܕܗܝ building. ܚܙܐ ܠܝ ܩܕ ܡܘܥܒܕܐ ܝܗܘܐ ܚܕܐ ܩܝܡܬܐ ܩܐܠܗ، ܡܝܩܪܐ ܕܝܘܝܕ، ܡܘܬܒܐ ܝܗܘܐ ܩܝܡܬܐ ܩܐܠܗ، ܩܡ ܡܝܬܐ ܠܗ ܗܘ ܐܢܫܐ، ܩܡ ܡܚܙܐ ܠܗ ܩܝܡܬܐ ܕܝܗ ܕܝܠܗ ܡܘܬܒܐ ܬܡܐ. ܙܐ ܡܘܕܝ ܐܝܩܪܐ ܡܘܚܙܐ ܠܗ ܩܐܠܗ، ܗܘ ܒܚܝܐ. ܒܚܝܐ. ܠܐ ܒܪܢܫܐ ܫܢܐ ܒܕܗܝ ܕܘܢܝܐ ܚܪܬܐ ܗܝ ܥܕܢܐ. ܠܝܬ ܠܗ ܦܝܕܐ ܗܝ ܥܕܢܐ. ܡܢܝ ܘܪܡܙܐ ܐܘܡܬܢܝܐ. ܠܝܬ ܠܗ ܡܥܢܝܐ. ܐܝܡܢ ܓܘܕܢ̈ܐ ܦܠܝܛ ܠܗܘܢ ܢܬܝܬ̈ܐ، ܚܝܠܗܘܢ ܓܠܕܐ ܡܡܠܠܐ ܕܣܦܘ̈ܬܐ، ܐܝܬܘܬܢ ܦܝܠܐ ܥܠ ܦܘܡܐ ܕܣܝܦܐ، ܐܝܕܐ ܣܝܦܐ ܘܫܡܐ ܢܫܝܦܐ. ܨܪܚ ܠܗ ܣܡܠܐ ܒܕܡܐ ܕܡܪܘܕܐ، ܫܠܚܝ ܠܗ ܙܕܘܥܬܐ، ܬܘܪܝ ܠܗ ܥܩܘܕܐ ܘܟܠܝ ܓܘ ܦܬܐ ܕܡܘܬܐ ܒܨܪܚܐ، ܨܒܝܢܐ ܚܐܪܐ ܓܘ ܦܬܐ ܓܢܚܐ. ܘܗܕܟܐ ܡܪܘܕܐ ܫܘܠܚ ܠܗܘܢ ܐܢܐ، ܩܕ ܚܕܪܝ ܠܐܚܢܢ ܘܐܟܠܢ ܦܘܪܩܢܐ. ܫܒܝܩ ܠܗܘܢ ܣܦܕܝܬ̈ܐ، ܕܡܝܟ ܠܗܘܢ ܥܠ ܟܐܦܐ، ܐܝܣܪ̈ܐ ܫܡܝܛ̈ܐ ܘܥܝܒܬ̈ܐ ܠܚܝܦܐ. ܡܪܘܕܐ ܐܚܪܢܐ ܒܠܒܐ ܕܕܝܢܬ̈ܐ، ܩܐ ܕܗܘ ܡܛܘܒܘܠܐ ܥܡ ܡܘܬܐ ܘܚܬܐ، ܘܒܙܪܥܐ ܪܢܝܐ ܓܘ ܠܒܒܬ̈ܐ، ܕܢܛܪܚ ܩܘܡܐ ܓܘ ܩܪܩܦܝܬ̈ܐ. ܡܝܩܪܐ ܦܪܢܟ، ܐܝܟ ܕܦܘܪܡܝ ܠܝ ܩܕ ܚܕ ܦܝܠܡܐ ܐܚܪܢܐ ܦܠܚܐ ܝܘܬ ܥܠܗ. ܗܐ. ܚܕ ܡܢܕܝ ܡܨܬ ܡܕܥܬ ܠܢ ܒܘܬ ܕܐܗܐ ܦܝܠܡܐ؟ ܐܗܐ ܝܠܗ ܫܡܗ Road to Urmi، الطريق إلى أورمي، ܐܘܪܚܐ ܩܐ ܐܘܪܡܝ. ܐܝܐ ܫܪܘܝܐ ܝܠܗ ܩܨܬ ܡܢ ܥܕܢܐ ܕܣܗܕܐ ܡܩܘܝܢܐ، ܣܗܕܐ ܕܥܕܬܐ ܘܐܘܡܬܐ، ܡܪܝ ܒܢܝܡܝܢ ܫܡܥܘܢ، ܥܕܢܐ ܓܘ ܕܗܝ ܓܡܥܬܐ ܩܛܥܐ ܝܠܗ ܩܛܥܬܐ، ܒܛܠܒܐ ܝܠܗ ܡܢ ܒܢܝ̈ ܐܘܡܬܢ ܩܕ ܟܠܗ ܐܙܠܝ ܥܠ ܐܘܪܡܝ. ܐܗܐ ܥܒܝܕܚ ܠܗ ܦܝܠܡܐ. ܐܗܐ ܡܚܙܘܝܐ ܝܘܚ ܓܘܗ ܗܝ ܐܘܪܚܐ ܕܝܢܐ ܒܚܫܐ. ܘܡܘܕܝ ܩܘܡܐ ܝܠܗ ܪܫ ܕܐܢܝ ܡܬܘ̈ܬܐ ܕܝܢ، ܘܡܘܕܝ ܩܘܡܐ ܝܠܗ ܪܫ ܐܘܡܬܢ، ܘܡܘܕܝ ܒܢܝܐ ܝܢܐ ܪܫ ܐܘܡܬܢ ܡܢ ܡܢܕܝܢ̈ܐ ܪܒܐ ܥܣܩ̈ܐ، ܡܢܕܝܢ̈ܐ ܪܒܐ ܓܘܢܓܪ̈ܐ، ܪܒܐ ܡܢܕܝܢ̈ܐ ܪܒܐ ܣܪܝܐ، ܠܐ ܒܝܢ ܪܒܐ ܡܢܕܝܢ̈ܐ ܗܩܢ ܬܠܬ ܬܠܩܢ ܪܒܐ ܡܢܕܝܢ̈ܐ. ܐܝܢܐ ܡܪܝ ܒܢܝܡܝܢ ܫܡܥܘܢ ܝܠܗ ܓܘ ܕܐܗܐ ܦܝܠܡܐ. ܗܠ ܡܛܝܚ ܥܠ ܐܘܪܡܝ، ܬܡܐ ܓܘ ܐܘܪܡܝ ܡܚܙܘܝܐ ܝܘܚ ܣܗܕܬܐ ܕܡܪܝ ܒܢܝܡܝܢ ܫܡܥܘܢ، ܩܛܠܐ ܕܡܪܝ ܒܢܝܡܝܢ ܫܡܥܘܢ. ܐܘ ܡܢܕܝ ܡܚܙܘܝܐ ܝܘܚ ܠܗ، ܐܘ ܒܬܢ ܡܚܙܘܝܐ ܝܘܚ. ܐܝܢܐ ܦܝܠܡܐ ܝܠܗ ܒܠܫܢܐ English، ܠܐ ܝܠܗ ܒܣܘܪܬ، ܠܐ ܝܠܗ ܒܥܪܒܝ. ܐܝܬܢ ܓܘܗ ܛܠܢ̈ܐ ܡܢ Hollywood، ܪܒܐ ܡܫܡܗ̈ܐ، ܐܝܬܢ Casper Van Dien، ܐܘ ܛܘܪܐ ܦܝܠܡܐ ܛܠܙܢ، ܐܝܬܠܢ Natalie Burn، ܐܝܬܢ Michael Emery، ܐܝܬܠܢ ܪܒܐ ܛܠܢ̈ܐ ܡܫܡܗ̈ܐ ܡܢ Italy، ܡܢ ܪܘܡ، ܐܝܟ Gianluca، ܐܝܟ Antonio، ܐܝܟ، ܐܘ، sorry، ܕܝܠܗ ܥܒܝܕܐ ܓܘ ܕܐܗܐ ܦܝܠܡܐ، ܥܒܝܕܐ ܝܠܗ makeup art، ܝܠܗ Victor Sodano. Victor Sodano ܝܠܗ ܗܘ ܐܢܫܐ ܕܝܠܗ ܫܩܝܠܐ Oscar ܡܢ Mel Gibson ܓܘ ܦܝܠܡܐ ܕApocalypto. ܐܘܢ ܝܠܗ ܡܢܢ، ܐܘܢ ܝܠܗ ܥܒܝܕܐ makeup art ܕܐܗܐ ܦܝܠܡܐ. ܦܝܫܐ ܚܕ ܡܢܕܝܢ̈ܐ ܙܥܘܪ̈ܐ، ܚܕ ܠܐ ܦܪܩܚ ܝܠܗ post production، ܦܝܫܐ ܡܢܕܝܢ̈ܐ ܪܒܐ ܙܥܘܪ̈ܐ، ܠܐ ܪܒܐ ܓܘܪ̈ܐ. ܕܘܙܘܬܐ ܪܒܐ ܪܒܐ ܐܢܐ ܡܢܬܢ ܡܢ ܡܘܬܒܐ ܐܘܡܬܢܝܐ ܐܬܘܪܝܐ، ܩܕ ܗܝܟ ܠܐ ܝܠܗ ܡܘܚܒܠܐ ܚܕ ܚܪܘ ܦܦܐ ܩܐ ܗܝܪܬܐ ܓܘ ܣܢܕܬܐ ܐܗܐ ܦܝܠܡܐ ܝܢ ܡܢܕܝܢ̈ܐ ܐܚܪ̈ܢܐ. ܪܒܐ ܦܝܫܐ ܝܠܗ ܣܢܝܕܐ ܩܐ ܕܐܗܐ ܡܢܕܝ، ܐܘܦ ܙܐ ܐܘܪܗܐ organization ܐܝ ܣܢܕ ܠܗ، ܐܘܦ ܙܐ South California، ܐܢܝ ܡܝܩܪܐ ܣܪܓܘܢ ܫܒܨ، ܪܒܐ ܝܗܘܐ ܣܢܕܢܐ، ܪܒܐ ܝܗܘܐ ܗܝܪܢܐ، ܗܠ ܐܕܝܘܡ ܝܠܗ ܣܢܕܢܐ. ܐܝܬ ܠܝ ܚܕ special thanks ܓܪܓ ܡܩܪܒܢ ܩܐ ܪܘܚܐ ܕܡܢܚܬܐ ܐܢܓܠ ܟܢܕܘ، ܐܝ ܕܝܗܘܐ ܪܒܐ ܪܒܐ ܣܢܕܢܬܐ ܓܘ ܬܪܘܝܗܝ ܦܝܠܡ̈ܐ. ܐܘܦ ܙܐ ܐܝܬ ܠܝ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܡܝܩܪܐ ܐܘܓܘܣܬ ܡܠܟ ܐܣܡܥܝܠ ܩܕ ܝܠܗ ܣܢܕܢܐ ܗܡܫܐ. ܐܢܝ ܩܐ ܟܠ ܗܕܡ̈ܐ ܕܡܘܬܒܐ ܕܘܙܘܬܐ ܗܝܟ ܠܐ ܝܠܗ ܡܚܒܠܐ ܩܐ ܗܝܪܬܐ، ܗܝܟ ܠܐ ܝܠܗ ܡܚܒܠܐ. ܐܘܦ ܐܝܐ ܚܫܬܐ ܠܒܓܕܕ ܐܚܪܝܬܐ، ܕܘܙܘܬܐ ܐܢܐ ܒܬ ܐܡܪܢ ܝܗܘܐ ܡܘܬܒܐ ܗܝܪܢܐ ܓܘܗ. ܪܒܐ ܪܒܐ. ܗܘ ܒܣܝܡܐ. Of course. Cadré. Et action! Cut. That's it. Soldiers, get ready! ܛܠܢ̈ܐ، ܐܝܬܠܢ ܛܠܢ̈ܐ ܐܬܘܪ̈ܝܐ ܓܘ ܕܐܗܐ ܦܝܠܡܐ ܚܕܬܐ؟ ܠܐ. ܐܢܐ ܐܚܟܝ ܬܚܡܘܢܐ ܝܘܢ ܩܐ ܐܝܬ ܠܝ ܬܪܝ scene، ܒܥܝܢ ܚܕ ܥܕܢܐ ܡܝܬܝܢ ܡܢ ܠܘܓܢ ܡܢ ܐܘܣܬܪܠܝܐ. ܒܥܝܢ ܡܝܬܝܢ ܓܘ ܕܐܢܝ ܬܪܝ scene ܐܢܢܩܝ̈ܐ ܩܕ ܡܬܢ ܓܘܗ. ܐܝܢܐ ܚܕ ܡܢܕܝ ܒܥܝܢ ܐܡܪܢ ܠܘܟ ܡܝܩܪܐ ܕܝܘܝܕ، ܓܘ ܕܐܗܐ ܦܝܠܡܐ ܡܘܕܝ ܚܘܡܝܐ ܝܘܚ ܓܘܗ. ܓܘܠܐ ܕܝܢ ܝܠܗ، tradition ܕܝܢ ܝܠܗ، ܡܬܘܬܢ ܝܠܗ، ܨܠܘܬܢ ܡܪܢܝܬܐ ܐܝܬܢ ܓܘܗ، ܘܚܕ ܩܛܥܐ ܡܢ ܡܙܡܘܪܐ ܕܕܘܝܕ، ܝܬܒ ܣܬܪܐ ܕܡܪܝܡܐ ܘܛܠܠܐ ܕܐܠܗܐ ܡܫܬܒܚ، ܐܝܐ ܒܠܫܢܐ ܕܣܘܪܬ، ܟܠܗ ܣܘܪܬ ܝܠܗ، ܠܐ ܝܠܗ English. ܐܘܦ ܙܡܪ̈ܝܬܢ، ܪܘܐ، ܠܠܝܢ̈ܐ، ܕܝܘܢ̈ܐ، ܐܢܐ ܫܒܝܩܝܢ ܐܝܟ ܕܝܠܗ. ܡܢ ܓܘ ܐܘܪܚܐ ܒܪܚܫܐ ܝܢܐ ܐܢܐ ܡܢܕܝܢ̈ܐ، ܟܠܗ ܡܘܬܒܝܢ، ܐܢܐ ܡܢܕܝܢ̈ܐ ܠܐ ܝܘܚ ܥܒܝܕܐ translate، ܝܢ ܠܐ ܝܘܚ ܥܒܝܕܐ دوبلاج، ܐܢܐ ܫܒܝܩܚ ܠܗ ܠܫܢܐ ܐܬܘܪܝܐ. ܐܝܢܐ ܡܢܕܝܢ̈ܐ ܐܚܪ̈ܢܐ ܟܠܗ English ܝܠܗ، because ܐܝܟ ܕܐܟܝ ܕܐܡܝܪܝ ܩܐܠܘܟ، ܢܝܫܢ ܝܠܗ ܩܕ ܐܙܠ ܪܒܐ ܠܒܕܪ، ܩܕ ܐܙܠ ܪܒܐ ܠܩܕܡܐ. ܩܕ ܟܠ ܐܢܫܐ ܝܕܥ ܡܘܕܝ ܝܠܗ ܩܘܡܐ، because ܝܥܢܝ ܐܪܡܢܝܐ ܦܠܚ ܠܗ، ܓܪܝܓܢܝܐ ܦܠܚ ܠܗ، ܐܢܐ ܐܚܪ̈ܢܐ ܟܠ ܐܢܫܐ ܕܐܝܬ ܠܗ genocide، ܚܙܝ ܝܗܘܕܝ̈ܐ، Holocaust، ܟܠ ܟܡܐ ܦܝܠܡ̈ܐ ܘܦܝܠܡ̈ܐ ܘܦܝܠܡ̈ܐ ܐܝܬ ܠܗܘܢ ܒܘܬ ܕܐܗܐ ܡܢܕܝ، ܝܥܢܝ ܟܡܐ ܫܩܠ ܠܗ ܫܘܦܐ ܐܝ ܩܨܬ ܕܝܗܘܕܝ̈ܐ ܓܘ ܕܐܗܐ media، ܟܐ ܦܠܚ ܠܗ ܥܠ media. ܐܝܢܐ ܐܚܢܢ ܠܐ ܝܘܚ ܦܠܝܚܐ ܥܠ media، ܐܚܢܢ ܗܝܟ ܡܢܕܝ ܠܐ ܝܘܚ ܥܒܝܕܐ ܒmedia، ܗܝܟ ܡܢܕܝ. ܐܝܐ ܝܠܗ ܥܠ ܦܫܛܬܐ، ܗܝܟ ܡܢܕܝ. ܩܕ ܚܕ ܐܢܫܐ ܐܕܝܘܡ ܡܝܩܪܐ ܕܝܘܝܕ ܐܡܪ ܐܚܢܢ ܠܝܬ ܠܢ ܡܨܝܬܐ، ܚܫܒܢ ܓܚܟܐ ܝܠܗ ܒܓܢܗ ܐܡܪ ܠܝܬ ܠܢ ܡܨܝܬܐ، ܠܐ، ܐܚܢܢ ܐܝܬ ܠܢ ܡܨܝܬܐ. ܐܝܬ ܓܘ ܐܘܡܬܢ ܐܢܫ̈ܐ ܐܝܬ ܠܗܘܢ ܚܠܬ، ܐܝܬ ܠܗܘܢ ܡܨܝܬܐ. ܐܝܬ ܓܘ ܐܘܡܬܢ ܙܘܙ̈ܐ، ܗܐ ܐܝܬ ܙܘܙ̈ܐ. ܐܝܬ ܠܢ ܫܘܬܦܝܬ̈ܐ، ܐܝܬ ܠܗܘܢ ܚܝܠܐ، ܐܝܬ ܠܗܘܢ ܙܘܙ̈ܐ، ܐܝܬ ܠܗܘܢ ܟܠ ܚܕ ܡܢܕܝ. ܐܚܢܢ ܡܨܚ ܒܟܡܝܘܬܐ ܙܘܙ̈ܐ ܠܐ ܓܘܪܬܐ، ܡܨܚ ܥܒܕܚ ܡܢܕܝܢ̈ܐ ܪܒܐ ܓܘܪ̈ܐ. ܡܨܚ. Because ܩܨܬ ܟܣܠܢ ܦܪܝܫܬܐ ܝܠܗ ܡܢ ܩܨܬ ܐܘܡܬ̈ܐ ܐܚܪ̈ܢܐ ܡܝܩܪܐ ܕܝܘܝܕ. ܐܚܢܢ ܟܣܠܢ ܩܨܬ ܝܠܗ ܗܝܡܢܘܬܐ ܒܝܨܒܘܬܐ. ܐܢ ܐܚܪܢܐ ܝܠܗ business. ܐܟܐ ܝܠܗ opportunity ܒܕܐܢܝ ܬܪܝ ܡܢܕܝܢ̈ܐ. ܒܝܕܥܝܐ ܝܘܬ. ܐܚܢܢ ܝܘܚ ܓܘ ܫܪܝܬܐ، ܡܢ ܗܕܟ ܐܝܬܢ ܗܝ ܪܘܚܐ ܪܒܐ ܓܘܪܬܐ. ܒܬܪ ܗܘܐ ܠܢ ܚܕ 100 ܦܝܠܡ̈ܐ ܒܘܬ ܕܐܗܐ ܐܘܡܬܐ، ܗܝܓܗ ܫܒܘܩ ܗܘܝܐ business، ܗܝܓܗ doesn't matter. ܟܢ ܒܚܪܬܐ ܬܚܡܘܢܐ ܗܘܝܐ business ܝܢ ܠܐ. That's why ܟܠ ܡܢܕܝ ܐܝܬܠܢ، ܐܝܢܐ ܟܠܝܬܐ ܝܠܗ ܗܝܪܬܐ، ܟܠܝܬܐ ܝܠܗ ܣܢܕܬܐ، ܟܠܝܬܐ ܝܠܗ ܒܒܪܘܬܐ. ܐܕܝܘܡ ܐܢܐ، ܥܡ ܟܠ ܕܐܢܝ ܕܝܠܗ ܫܘܬܦܐ، ܥܡ ܟܠ ܕܐܢܝ ܕܝܠܗ ܦܠܝܚܐ، ܥܡ ܕܐܢܝ ܕܝܠܗ ܣܢܝܕܐ ܩܐ ܕܐܗܐ ܦܝܠܡܐ، ܩܐ ܕܐܢܝ ܕܝܠܗ ܗܝܪܐ ܩܐ ܕܐܗܐ ܦܝܠܡܐ، ܐܕܝܘܡ ܐܡܪܚ ܩܐ ܟܠܗ، ܘܩܐ ܬܘܟܘܢ، ܘܩܐ ܕܟܠ media ܕܝܢ ܕܝܠܗ ܦܝܫܐ ܣܢܝܕܐ، ܐܡܪܚ ܩܐ ܟܠܗ ܟܝܒܘ، because ܛܥܘܢܬܢ ܐܕܝܘܡ ܩܛܝܦܐ ܠܢ ܡܢ ܕܗܝ ܐܝܠܢܬܐ ܕܦܠܚ ܠܢ ܓܘܗ، ܡܢ ܕܗܘ ܕܦܠܚ ܠܢ ܓܘܗ ܟܠܢ ܬܠܬܐ ܦܐܘܬ. ܩܛܝܦܐ ܠܢ ܛܥܘܢܬܢ، ܨܒܘܬܢ ܐܚܢܝ ܦܪܝܣܐ ܠܢ، ܩܨܬܢ ܡܛܝܠܗ، ܐܓܪܬܢ ܡܛܝܠܗ، ܡܢ ܗܕܟ ܐܡܪܚ ܟܝܒܘ ܩܐ ܟܠ ܚܕ ܣܢܕܢܐ، ܩܐ ܟܠ ܚܕ ܫܘܬܦܢܐ، ܩܐ ܟܠ ܚܕ ܕܐܝܬ ܗܘܐ ܠܗ ܗܝܡܢܘܬܐ، ܩܐ ܟܠ ܚܕ ܕܣܦܝܪܐ ܝܠܗ ܩܕ ܐܗܐ ܝܘܡܐ ܐܬܝ ܘܐܗܐ ܝܘܡܐ ܐܬܝ ܠܗ. ܫܟܝܪܐ ܫܒܚܐ ܠܐܠܗܐ. ܡܝܩܪܐ ܦܪܢܟ، ܐܝܬܢ ܚܕܟܡܐ ܫܘܬܐܣ̈ܐ ܡܚܦܘܠܐ ܝܢܐ ܡܢ ܗܝܪܬܘܟܘܢ ܩܐ ܕܐܗܐ ܦܝܠܡܐ ܕܝܠܗ ܒܐܬܝܐ؟ Of course ܐܝܬ. ܗܐ. ܗܐ. ܐܝܢܐ ܐܚܢܝ ܒܛܠܒܚ ܡܢ ܟܠܝܗܝ ܩܕ ܗܝܪܝ، ܣܒܒ ܠܝܬ ܠܢ ܚܕ ܡܢܕܝ ܐܚܪܢܐ ܦܝܫܐ ܙܘܕܐ ܡܢ ܬܫܥܝܬܐ ܕܝܢ، ܢܝܫܢ، ܗܝܪܬܐ ܕܐܘܡܬܢ، ܡܚܙܘܝܐ ܙܠܘܡܝܐ ܕܝܠܗ ܗܘܝܐ ܐܠܢ ܐܝܟ ܕܡܘܚܙܐ ܠܘܟܘܢ ܐܚܬܘܢ ܓܘ ܕܐܗܐ ܦܝܠܡܐ. ܐܢܐ ܚܕ ܡܢܕܝ ܐܚܟܝ ܒܛܠܒܢ ܡܢ ܟܠܝܗܝ ܒܢܝ̈ ܐܘܡܬܝ ܩܕ ܗܝܪܝ ܠܘܟܘܢ. ܣܒܒ ܐܝ ܕܡܓܕ ܐܢܝ ܟܡܐ ܫܢ̈ܐ ܗܘܝܚ، ܚܕ ܡܢܕܝ ܠܐ ܝܠܗ ܦܠܝܛܐ، ܠܐ ܝܘܚ ܡܨܝܐ، ܠܐ ܡܨܝܢ̈ܐ ܝܘܚ. ܐܝܬܢ ܐܢܫ̈ܐ ܗܝܪܢ̈ܐ ܡܨܝ ܗܝܪܝ، ܛܠܒܢ ܡܢܝܗܝ ܟܠܝܗܝ ܒܚܝܠܐ ܕܐܠܗܐ ܗܝܪܝ ܠܘܟܘܢ ܘܗܝܪܝ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܗܘܝܐ. My name is Ruwan Al Ghaba. I'm here today to talk about our feature film, The Road to Urmi. The movie is a historical drama about Miriam, an Assyrian mother who managed to escape from the Turkish army with her son during the Assyrian genocide at the World War I. During the escape, the movie reveals the gruesome reality of the massacre and the horrendous acts committed against the Assyrians. Miriam came from a poor family. Her husband is a farmer. She's a housewife, and this is her very first time to take her son and travel alone. She has a good heart, and she's beautiful, naive, but very strong. I believe that she finds her strength throughout the journey. The movie is written and directed by Frank Gilbert. Let me tell you something. I get goosebumps every time I read the script. Each line, every description of the movie characters or the scene itself is very emotional and touching. I remember the first time I met Frank, he had a storyboard for the whole movie. Like, he drew every single shot. With the camera angle, the actor's condition, and the set details, it was absolutely brilliant. Frank, as a director, is very smart, well prepared, fast and creative when it comes to camera angles, following the drama, beautiful landscapes, shots, and he sometimes merges two scenes together into a one-shot scene with a very complicated composition, creating an outstanding sequence is fascinating. ܒܥܘܬܘܟ، ܪܒܝ ܦܪܢܟ. ܐܚܟܝ ܒܥܝܢ ܐܡܪܢ ܚܕ ܡܢܕܝ ܡܝܩܪܐ ܕܝܘܝܕ. ܐܝܡܢ ܕܐܢܐ ܒܚܙܝܢ ܡܝܩܪܐ ܕܝܘܝܕ ܐܕܝܘܡ ܦܠܚܐ ܝܠܗ ܓܘ ܚܩܠܐ ܕܡܝܕܝܐ، ܒܣܒܪܐ ܡܢܗ ܚܕ ܛܥܘܢܬܐ، ܐܢ ܐܢܐ ܒܣܢܕܢ ܩܬܗ ܒܙܘܙܢܝܐ ܝܢ ܚܕ ܡܢܕܝ ܐܘܪܚܐ ܐܚܪܬܐ، ܒܣܒܪܐ ܡܢܗ ܚܕ ܛܥܘܢܬܐ ܡܝܐ، ܚܕ ܝܘܬܪܢܐ ܡܝܐ ܩܐ ܐܘܡܬܢ، ܩܐ ܟܠܗ. ܐܝܡܢ ܕܐܢܐ ܓܫܘܩܢ ܒܕܝܘܝܕ ܡܨܐ ܠܗ ܡܛܐ ܠܗ ܥܠ ܕܗܘ ܕܪܓܐ ܘܡܨܐ ܠܗ ܡܝܐ ܗܝ ܡܢܬܝܬܐ، ܡܝܐ ܗܘ ܫܡܐ ܒܣܝܡܐ، ܡܝܐ ܗܘ ܡܢܕܝ، ܗܘ level ܡܣܩ ܠܗ ܓܘ ܕܗܘ ܚܩܠܐ ܕܝܠܗ ܗܘ ܦܠܚܐ ܒܝܗ، ܩܕ ܠܐ ܣܦܪܬܐ، ܓܪܓ ܐܢܐ ܘܫܪܟܐ ܐܢܫ̈ܐ ܐܚܪ̈ܢܐ ܓܪܓ ܡܢܕܪܫ ܗܘ ܢܣܝܢܐ ܩܕܡܝܐ ܥܒܕܚ ܠܗ ܢܣܝܢܐ ܕܬܪܝ، ܕܬܠܬܐ ܘܕܐܪܒܥܐ. ܐܝܡܢ ܕܚܙܝܐ ܝܘܚ ܕܝܘܝܕ ܣܩ ܠܗ ܡܨܐ ܠܗ ܡܛܐ ܠܗ، ܐܟܐ ܠܐ ܓܪܓ ܐܚܢܢ ܐܢ ܓܘܠܦܢ̈ܐ ܓܪܓ ܡܩܪܛܚ ܠܗܘܢ ܘܐܢ ܦܠܟܢ̈ܐ ܕܣܝܩܐ ܠܗ ܓܪܓ ܫܡܛܚ ܠܗܘܢ ܩܕ ܡܢܕܪܫ ܨܠܐ. ܓܪܓ ܕܝܘܝܕ ܐܢ ܣܩ ܠܗ، ܗܝܪܚ ܚܕܐ ܓܗܐ ܐܚܪܬܐ ܩܐ ܗܘ ܓܪܒܐ ܕܬܪܝ، ܘܚܪܬܐ ܩܕ ܐܢܫ̈ܐ ܐܚܪ̈ܢܐ ܐܘܦ ܐܢܝ ܐܣܩܝ ܘܐܣܩܝ ܘܐܣܩܝ ܩܕ ܐܙܠܚ ܠܩܕܡܐ. ܠܐ ܓܪܒܚ ܐܚܢܢ ܫܡܛܚ ܠܗ ܩܝܪܬܐ ܘܫܡܛܚ ܠܗ ܐܢ ܦܠܟܢ̈ܐ، ܐܢ ܦܨܘܠܝܬ̈ܐ ܕܡܘܬܝ ܠܗ ܩܐ ܣܩܐ ܘܫܠܓܚ ܠܗܘܢ ܐܢ ܓܘܠܦܢ̈ܐ ܩܕ ܠܐ ܦܪܚ. ܠܐ ܓܪܓ ܗܕܟܐ ܥܒܕܚ. ܠܐ ܓܪܓ ܗܕܟܐ ܥܒܕܚ. ܗܘ ܡܢܕܝ ܪܒܐ ܪܒܐ ܡܦܫܡܢܐ ܝܠܗ. ܚܙܝ، ܝܥܢܝ ܐܢܐ ܠܐ ܝܘܢ ܣܦܪܐ ܩܕ ܚܕ ܥܕܢܐ ܝܗܒܠ ܠܝ ܚܕ ܫܘܠܟܢܐ، ܚܕ gift، ܐܡܪܝ ܒܣܝܡܐ ܪܒܐ، ܝܢ ܐܡܪܝ ܚܕ ܡܢܕܝ، ܝܢ ܝܗܒܠ ܠܝ ܚܕ ܕܣܬܐ ܕܘܪܕܐ. ܐܢܐ ܠܐ ܝܘܢ ܣܦܪܐ ܕܗܘ ܡܢܕܝ، ܝܥܢܝ ܐܢ ܣܦܪܢ ܗܘܐ ܕܐܢܐ ܡܢܕܝܢ̈ܐ، ܐܢ ܗܡܙܡܝܬ̈ܐ ܕܐܢ ܫܡܝܥܐ ܘܡܢܕܝܢ̈ܐ ܕܝܠܗ ܐܡܝܪܐ ܘܡܢܕܝܢ̈ܐ ܕܝܠܗ ܫܡܝܥܬܐ، ܐܢ ܓܙܡܐ، ܐܢ ܪܡܝܐ، ܐܢ اتهامات، accused، ܗܘܝ ܠܗܘܢ ܡܢܕܝܢ̈ܐ ܚܪܒܐ. ܚܕ ܓܗܐ ܥܒܕܝ ܠܘܟ ܩܘܪܕܝܐ، ܚܕ ܓܗܐ ܥܒܕܝ ܠܘܟ ܫܩܝܠܐ ܙܘܙ̈ܐ ܡܢ ܦܠܢ، ܚܕ ܓܗܐ ܥܒܕܝ ܠܘܟ ܠܢܕܡܘ، ܚܕ ܓܗܐ ܥܒܕܝ ܠܘܟ، ܐܢܐ ܡܢܕܝܢ̈ܐ ܐܢ ܫܡܥܬ ܠܗܘܢ ܐܚܪܢܐ ܐܘܦ ܡܢܕܝܢ̈ܐ ܫܚܬܢ̈ܐ ܘܨܘܪ̈ܝܬܐ ܘܡܢܕܝܢ̈ܐ ܠܐ ܒܣܝܡ̈ܐ، ܟܠ ܫܡܥܬ ܠܗܘܢ ܐܝ ܩܝܪܬܘܟ ܫܡܛܐ ܒܐܙܠܬ ܗܘܐ ܒܫܝܢ. ܠܐ ܝܘܢ ܣܢܝܩܐ ܥܒܕܢ ܗܘ ܫܘܠܐ. ܪܒܐ ܕܘܙ. ܒܣ ܐܚܢܢ ܠܐ، ܓܪܓ ܦܠܚܚ، ܓܪܓ ܥܒܕܚ ܡܢܕܝ ܨܦܝܝ، because ܗܘ ܦܘܠܚܢܐ ܨܦܝܝ ܝܠܗ ܩܐ generation ܚܕܬܐ، ܩܐ ܬܘܕܬ̈ܐ ܚܕܬ̈ܐ، ܩܐ ܒܢܝ̈ ܐܘܡܬܢ ܟܠܗ ܚܕܝܐ ܒܝܗ. Because ܐܢ ܗܡܙܡܝܬ̈ܐ ܗܪ ܗܡܙܡܝ، ܡܘ ܒܥܒܕܬ ܗܪ ܒܥܒܕܬ ܐܢܫ̈ܐ ܫܡܛܢ̈ܐ. ܐܝܢܐ ܐܢܬ ܠܒܘܟ ܡܢ ܕܐܢܐ ܠܐ ܦܐܫ. ܣܒܒ ܠܐ ܝܠܗ ܒܝܕܥܝܐ ܢܝܫܐ ܡܘܕܝ ܝܠܗ. ܐܝܢܐ ܠܒܐ ܕܐܢܫܐ ܦܐܫ ܐܝܡܢ ܕܡܨܝܬܐ ܐܝܬܢ ܘܐܡܪܢ، ܡܝܩܪܐ ܕܝܘܝܕ، ܠܐ ܡܨܢ، ܠܐ ܗܝܪܢ، ܠܐ ܣܢܕܢ، ܝܢ أصلا ܠܐ ܓܘܘܒܢܘܟ، ܗܪ ܠܐ ܓܘܘܒ، ܐܘܦ ܓܘܘܒ ܠܐ ܝܗܒܢ. ܐܝ ܒܘܫ ܡܦܫܡܢܬܐ. ܪܒܐ ܕܘܙ. ܡܝܩܪܐ ܦܪܢܟ، ܐܝܬ ܡܓܕ ܗܘܝܬ ܒܣܝܡܐ ܪܒܐ ܪܒܐ. ܒܛܠܒܚ ܡܢܬܝܬܐ ܩܐܠܘܟ ܘܩܐ team ܕܝܘܟ. ܒܛܠܒܚ ܡܢ ܟܠܗ ܒܢܝ̈ ܐܘܡܬܢ، ܐܢ ܕܐܝܬ ܠܗܘܢ ܡܨܝܬܐ ܕܗܝܪܝ ܠܘܟ. ܚܕ ܫܘܠܐ ܓܢܒܪܐ ܥܒܕܬ، ܚܕ ܫܘܠܐ ܐܘܡܬܢܝܐ ܥܒܕܬ، ܩܕ ܐܝܬ ܡܓܕ ܪܒܐ ܐܢܫ̈ܐ ܠܐ ܡܨܝ ܥܒܕܝ ܠܗ ܐܗܐ ܫܘܠܐ، ܐܝܢܐ ܐܢܬ ܥܒܕܬ. ܒܚܝܠܐ ܕܐܠܗܐ ܗܘܝܬ ܪܒܐ ܪܒܐ ܡܢܬܝܢܐ. ܚܕ ܡܢܕܝ ܐܚܪܢܐ ܐܢܐ، ܐܝܟ ܐܢܐ ܘܗܕܡ̈ܐ ܕAGN، ܗܘ ܡܢܕܝ ܕܒܥܝܬ ܩܐ ܗܝܪܬܘܟ، ܐܝܟ ܡܨܝܬܢ ܒܕ ܥܒܕܚ ܠܗ. ܐܝܡܢ ܕܗܘܐ ܠܘܟ ܬܦܩܬܐ ܐܚܢܝ ܗܙܪ ܝܘܚ. ܒܣܝܡܐ ܪܒܐ. ܐܚܟܝ ܡܕܥܝ ܠܢ ܘܐܚܢܝ ܡܐܟ ܕܐܡܪܝ، ܟܠ ܐܝܩܪܐ. ܣܒܒ ܐܗܐ ܫܘܠܐ ܐܘܡܬܢܝܐ ܕܝܘܬ ܒܥܒܕܗ، ܐܚܢܝ ܕܦܠܚܐ ܝܘܚ ܐܝܢܐ ܠܕܗܘ level ܠܐ ܝܘܚ ܡܛܝܐ. ܐܝܬ ܡܓܕ ܟܠܢ ܒܥܝܐ ܝܘܚ ܗܝܪܬܐ، ܟܠܢ ܒܥܝܐ ܝܘܚ ܗܝܪܬܐ. ܗܘܝ ܒܣܝܡ̈ܐ ܐܢ ܕܝܢܐ ܗܝܘܪ̈ܐ ܘܗܘܝ ܒܣܝܡ̈ܐ ܐܢ ܕܠܐ ܝܢܐ ܗܝܘܪ̈ܐ. ܐܝܐ ܐܓܪܬܐ ܣܕܢܬܐ ܝܠܗ، ܗܘܝܬ ܪܒܐ ܒܣܝܡܐ. ܐܚܟܝ ܒܥܝܢ ܚܕ ܐܢܫܐ ܛܥܢܢ ܡܢܬܐ ܡܢܗ ܓܘ ܚܩܠܐ ܕܡܝܕܝܐ. ܡܝܩܪܐ ܢܝܢܘܣ ܥܡܢܘܐܝܠ ܡܢ SBS ܐܘܣܬܪܠܝܐ. ܩܡ ܐܙܠܢ ܗܘܐ ܠܒܓܕܕ ܘܒܬܪ ܕܪܝ، ܗܘ ܐܢܫܐ ܗܪ ܗܘܐ ܠܗ ܗܪ ܗܘܐ ܠܗ ܡܢܝ، ܗܪ ܗܘܐ ܠܗ ܩܪܝܐ ܬܠܝܦܘܢ ܘܒܩܘܪܐ ܘܥܒܕ ܠܢ ܬܦܩܝܬ̈ܐ، ܥܒܕ ܠܢ ܡܢܕܝ. ܓܕ ܥܕܢܐ ܕܐܬܐ ܠܝ ܕܪܝ، ܚܕܟܡܐ ܗܘ ܦܝܫܐ ܠܒܗ، ܚܫܝܒܐ ܗܘܐ ܪܒܐ ܬܦܩܝܬ̈ܐ ܐܝܬܢ، ܚܫܝܒܐ ܗܘܐ ܪܒܐ ܡܢܕܝܢ̈ܐ ܐܝܬܢ، ܐܡܪܝ ܠܐ ܡܝܩܪܐ ܢܝܢܘܣ، ܐܚܢܢ ܐܚܪܢܐ ܥܒܕ ܠܢ ܘܦܠܚ ܠܢ، ܐܢܐ ܠܐ ܝܘܢ ܚܕ ܐܢܫܐ، ܐܚܢܢ ܟܠܢ ܝܘܚ ܚܕ ܐܘܡܬܐ. ܟܠܢ ܦܠܝܚܚ، ܐܘ ܦܘܠܚܢܐ ܠܐ ܝܠܗ ܕܚܕ ܦܪܨܘܦܐ، ܠܐ ܝܠܗ ܦܘܠܚܢܐ ܝܚܝܕܝܐ، ܝܠܗ ܦܘܠܚܢܐ ܕܟܠܗ ܟܢܘܫܝܐ. ܠܐ ܣܦܪܚ ܩܕ ܚܕ ܟܦܐ، ܐܚܢܢ ܟܦܐ ܒܥܝܚ ܗܘܐ ܠܗ ܡܢ ܢܘܟܪ̈ܝܐ ܘܐܝ ܫܩܝܠܐ ܠܢ. ܐܝܢܐ ܡܢ ܓܘܢ ܠܝܬ ܣܢܝܩܐ. ܐܚܟܝ ܓܘܚ ܣܢܝܩܐ ܕܗܝܡܢܘܬܐ، ܣܢܕܬܐ، ܗܝܪܬܐ، ܕܠܐ ܫܘܛܢܝܘܬܐ، ܕܠܐ ܒܚܠܬܐ، ܕܠܐ ܫܡܛܬܐ، ܕܠܐ ܨܘܪܬܐ، ܕܠܐ ܡܢܕܝܢ̈ܐ ܚܪܒܐ، ܕܠܐ ܚܘܫܒ̈ܐ ܣܪ̈ܝܐ، ܡܚܦܠܚ، ܡܩܪܨܚ، ܒܣܢܚ، ܬܢܚ ܡܢܕܝܢ̈ܐ ܠܐ ܒܣܝܡ̈ܐ، ܡܦܠܚܚ ܚܒܪ̈ܐ ܡܢܕܝܢ̈ܐ ܫܘܛܢܝ̈ܐ، ܐܣܘܪ̈ܐ ܪܒܐ، ܠܐ ܚܫܝܚ̈ܐ. ܠܐ، ܓܪܓ ܣܦܪܚ ܚܕܟܡܐ، ܓܪܓ ܒܝܢܢ ܗܘܝܐ ܝܪܝܟܬܐ. ܣܒܒ ܦܘܠܚܢܐ ܓܘ ܚܕ ܐܪܥܐ، ܐܢܬ ܐܕܝܘܡ ܦܠܚܐ ܓܘ ܚܕ ܐܪܥܐ، ܠܐ ܡܨܢ ܐܡܪܢܘܟ ܝܠܗ ܟܬܘܢܬܐ ܘܝܠܗ ܟܐܦܢܬܐ. Because ܐܝ ܐܪܥܐ ܒܓܢܗ ܠܝܬ. ܐܢܬ ܦܠܚܐ ܓܘ ܚܕ ܕܘܟܬܐ أصلاً ܠܝܬ ܐܪܥܐ. ܠܝܬ ܐܪܥܐ ܩܕ ܦܠܚܬ ܓܘܗ. ܪܒܐ ܕܘܙ. ܐܢܬ ܦܠܚܬ ܡܢ ܗܝܟ ܡܢܕܝ. ܐܢ ܐܝܬ ܗܘܐ ܠܢ ܐܪܥܐ، ܡܐ ܛܒܐ ܡܫܦܪ، ܐܕܝܘܡ ܐܘܦ ܐܪܥܐ ܠܝܬ ܠܢ. ܘܐܢܐ ܡܕܟܘܪܢ ܓܘ ܦܝܠܡܐ ܟܬܝܒ ܠܢ ܐܘ ܚܒܪܐ. ܬܪܝ ܚܒܪ̈ܢܐ ܐܝܬܢ ܪܒܐ ܩܝܬܝ ܠܒܝ ܓܘ ܕܐܗܐ ܦܝܠܡܐ، ܝܠܗ ܐܘ ܚܒܪܐ ܪܒܐ ܪܒܐ ܡܝܩܪܢ، ܡܢ ܟܠ ܠܒܝ ܟܬܝܒܐ ܓܘ ܕܗܘ scene ܕܝܠܗ ܒܐܡܪܐ، ܚܘܒܢ ܝܩܪܢ ܩܐ ܡܝܩܪܐ ܣܡܝ ܝܥܩܘܒ، ܕܝܠܗ ܒܐܡܪܐ ܒܘܬ ܝܘܩܪܐ ܕܩܘܕܐ ܥܠ ܐܝܕܬ̈ܐ. ܪܒܐ ܚܣܝܢ، ܪܒܐ ܡܚܒܢ ܐܘܢ. ܕܠܐ ܛܥܡ ܝܘܩܪܐ ܕܩܘܕܐ ܕܐܝܕܬ̈ܐ، ܠܐ ܛܥܡ ܕܚܕܘܬܐ، ܐܘ ܪܒܐ ܡܚܒܢ ܐܘ dialogue. ܟܬܒ ܠܝ ܡܢ ܠܒܝ. ܐܘ dialogue ܐܚܪܢܐ ܕܡܝܩܪܐ ܚܘܪܝ ܫܪܝܪܐ ܐܒܝ ܣܪܓܝܣ ܕܝܗܘܐ ܒܐܡܪܐ ܩܕ ܝܕܥ ܟܠ ܚܕ ܫܒܪܐ ܕܒܪܝܐ ܝܠܗ ܓܘ ܓܠܘܬܐ، ܓܠܘܬܐ ܠܐ ܝܠܗ ܐܬܪܐ ܘܐܝܬ ܠܗ ܐܬܪܐ، ܡܩܘܕܫܐ ܫܡܗ ܐܫܘܪ. ܐܘ ܚܒܪܐ ܓܘ ܦܝܠܡܐ ܐܝܬܢ، ܐܢܐ ܪܒܐ ܡܚܒܢܗ، ܐܘܦ ܓܘ ܒܓܕܕ ܥܒܝܕܚ ܠܗ translate ܒܥܪܒܝ، ܡܕܟܘܪܚ ܐܬܪܐ ܕܐܫܘܪ ܒܠܫܢܐ ܕܥܪܒܝ، بلاد آشور. ܝܗܒܠܢ ܪܒܐ، ܐܡܪܚ، ܪܫܐ ܒܣܝܡܐ ܩܕ ܐܢܝ ܟܠܗ ܕܝܗܘܐ ܡܪܘܡܐ ܒܝܕܓܐ ܚܘܪܐ، ܘܐܢܝ ܕܝܗܘܐ ܡܪܘܡܐ ܣܝܦܐ، ܩܕ ܠܝܬܢ ܚܒܪ̈ܢܐ ܐܫܘܪܝܐ، ܩܕ ܠܝܬܢ ܐܪܥܐ ܕܐܫܘܪ، ܘܩܕ ܐܚܢܢ ܙܕܝܚ ܡܢ ܚܒܪܐ ܕܐܫܘܪ ܘܐܪܥܐ ܕܐܫܘܪ ܘܚܕ ܥܡܐ ܐܫܘܪܝܐ. ܐܢܝ ܒܝܗܒܚ ܠܗܘܢ ܪܫܐ ܒܣܝܡܐ. ܐܡܪܚ ܠܗ ܐܝܬܢ ܥܕܢܐ ܘܪܒܐ ܐܝܬܢ ܥܕܢܐ. ܐܝܢܐ ܚܕܟܐ ܗܘܝ ܠܗ ܚܘܒܢܐ ܝܪܝܟܬܐ، because ܐܚܢܢ ܠܐ ܝܘܚ ܦܠܚܐ ܓܘ ܚܕ ܐܪܥܐ ܡܠܝܬܐ ܟܬܘ̈ܐ ܟܐܦ̈ܐ. ܐܚܟܝ ܐܝܬܢ ܟܬܘ̈ܐ ܘܐܝܬܢ ܟܐܦ̈ܐ، ܐܝܢܐ ܐܪܥܐ ܗܪ ܠܝܬ ܩܐ ܦܘܠܚܢܐ. ܡܚܒܝ ܘܝܩܪܝ ܩܬܘܟ، ܩܐ ܡܝܩܪܐ ܣܬܝܦ، ܩܐ ܟܠ ܥܒܘܕܐ ܕܝܠܗ ܦܘܠܚܢܐ ܡܢܘܟܘܢ. ܫܠܡܝ ܘܚܘܒܝ ܘܝܩܪܐ ܩܐ ܟܠ ܐܢܝ ܕܝܠܗ ܒܚܙܝܢ، ܕܝܠܗ ܒܫܡܥܝܢ، ܘܡܢܕܪܫ ܐܡܪܢ ܚܕܟܐ ܒܝܢܐ ܝܪܝܟܬܐ، ܗܠ ܣܦܪܚ ܗܘ ܚܩܠܐ ܕܝܘܚ ܒܙܪܥܐ ܓܘܗ ܠܝܬܢ ܐܪܥܐ. ܐܝܢܐ ܒܙܪܥܐ ܝܘܚ، ܗܘ ܒܪܙܪܥܐ ܕܪܐ ܠܢ ܒܥܝܐ ܝܠܗ ܥܕܢܐ ܩܕ ܦܠܛ، ܘܥܕܢܐ ܕܦܠܛ ܐܚܢܢ ܟܠܢ ܒܬ ܚܕܚ. ܠܐ ܐܚܟܝ ܚܕ ܦܪܨܘܦܐ ܝܚܝܕܝܐ، ܐܚܢܢ ܟܠ ܥܡܐ ܐܫܘܪܝܐ. ܗܘ ܒܣܝܡܐ ܪܒܐ ܡܝܩܪܐ ܕܝܘ. ܗܘܝܬ ܒܣܝܡܐ ܐܢܬ، ܘܒܚܝܠܐ ܕܐܠܗܐ ܗܘܝܬ ܡܢܬܝܢܐ ܡܝܩܪܐ ܦܪܢܟ. ܟܠ ܥܕܢܐ ܕܒܥܝܬ ܚܕ ܐܚܪܬܐ ܒܬ ܐܡܪܢܗ، ܐܚܢܢ ܗܙܪ ܝܘܚ، ܐܝ ܡܨܝܬ ܕܡܨܚ ܥܒܕܚ ܠܗ ܩܐܠܘܟ ܒܬ ܥܒܕܚ ܠܗ، ܣܒܒ ܐܝ ܕܡܓܕ ܚܕ ܫܘܠܐ ܓܢܒܪܐ ܥܒܕܐ ܝܘܬ. ܗܘܝܬ ܒܣܝܡܐ ܪܒܐ ܪܒܐ ܕܩܘܒܠܐ ܠܘܟ ܐܗܐ ܬܦܩܬܐ. Thank you، ܒܣܝܡܐ ܪܒܐ. ܒܣܝܡܐ. ܒܣܝܡܐ. ܦܘܫ ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܕܡܓܕ ܡܝܩܪܐ ܦܪܢܟ ܚܕ ܫܘܠܐ ܓܢܒܪܐ ܥܒܕ ܠܗ ܘܦܠܚ ܠܗ ܘܫܘܪܫܝ ܠܗ ܐܢܝ ܟܡܐ ܫܢ̈ܐ. ܓܪܓ ܐܚܢܢ ܗܝܪܚ ܠܗ. ܒܟܠ ܐܘܪܚܐ ܕܗܘܝܐ ܓܪܓ ܗܝܪܚ ܠܗ. ܐܗܐ ܬܫܥܝܬܐ ܕܐܘܡܬܢ ܝܠܗ. ܐܗܐ ܓܘܢܩܐ ܦܘܠܚܢܐ ܝܠܗ ܠܝܠܐ ܘܝܘܡܐ. ܒܟܬܒܐ ܝܠܗ، ܡܕܪܘܣܐ ܝܠܗ، ܩܨܬ ܡܝܘܝܐ ܝܠܗ، ܡܒܘܥܐ ܒܚܫܐ ܡܝܘܝܐ ܝܠܗ ܩܕ ܚܙܐ ܡܘܕܝ ܝܠܗ ܒܪܝܐ ܒܐܘܡܬܢ. ܕܡܓܕ ܓܪܓ ܟܠܢ ܗܝܪܚ ܠܗ. ܦܪܢܟ، ܝܘܬ hero، ܗܘܝܬ ܒܣܝܡܐ ܪܒܐ ܪܒܐ. ܚܙܝܢ̈ܐ ܡܘܚܒ̈ܐ، ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܒܚܘܪܙܐ ܐܚܪܢܐ. ܦܘܫܘܢ ܒܫܠܡܐ. I like Nineveh. It looks like my country, Marrakesh. I am sure. I'm scared. Don't be scared. Come on, Mariam, Mariam. Hurry up, please. Please, Mariam, come on, come on. If it is not raised, the severed the neck of the traitors. We will be at the mercy of their corrupt souls. My beautiful girl. No. No, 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 no. Who did this to you? What's your name? Isla, 20 years old, from Sarat. Look, we have visitors. Hi. Uncle David, did we arrive to Urmia? We are still in Hakkari.